Thank you.
ရှင်စလူဘန်တို့ဟာအတိတ်ဘဝတော့လက်ကင်မော်လီကင်ပြီးတော့မဲသွားတာလေးအထုတ်လိုက်တဲ့လျှက်တစ်ပြက်အတွင်းမှာရဟန္တာဖြစ်သွားပါတယ်။ဒါကြောင့်ဦးဇင်းတော်ဒကာဓမ္မပေါင်းသူတော်ကောင်းတွေတကယ်ကျင့်ကြံပွားများအထုတ်တဲ့ဆရာတော်များကို
မိမိတို့ဟာကိုကြင့်ကြံခြင်းအဖြစ်ပူဇော်ခြင်းဟာမိမိတို့အတွေ့အနှစ်သာရအပြည့်စုံဆုံးဖြစ်တဲ့တွေ့မိမိတို့5မိနစ်ခန့်လောက်တရားထိုင်ပါမယ်မျက်စိလေးမိတ်ပါခေါင်းလေးတည့်တည့်လေးထားပါမိမိတို့ရဲ့စိတ်ကဟိုပြေးဒီပြေးမပြေးစီပဲနဲ့နာသီးဝါလေးကိုစိတ်ကိုပို့ပေးပါနာသီးဝါစိတ်ပေးလိုက်တဲ့ပို့တဲ့အခါမှာစိတ်ကဟိုပြေးဒီပြေးပြေးပါလိမ့်မယ်မပြေးအောင်လို့မိမိရဲ့စိတ်ကလေးကိုနာသီးပြမှာထားပြီးဝင်တဲ့လေနာသီးပြတိုက်သွားပါလိမ့်မယ်ထွက်တဲ့လေနာသီးပြတိုက်သွားပါလိမ့်မယ်အဲ့ဒီတော့တိုက်သွားတဲ့လေးကိုမိမိကတတိလေးနဲ့ကမ်းပြီးတော့မှတ်ပေးပါဝင်တယ်တည်တယ်ထွက်တယ်တည်တယ်ဝင်တယ်တည်တယ်ထွက်တယ်တည်တယ်အဲ့လိုလေးမှတ်ခြင်းဟာမိမိတို့မှာလောဘဒေါသမောဟတွေလည်းပဲချက်ချင်းကင်းရှင်းသွားပါလေ။ຫນွေခါမှာဖုန်နေထနေလို့မိုးရွာလိုက်တယ်လို့ကိလေသာချက်ချင်းငြိမ့်သွားပါလေ။အဲ့ဒါကြောင့်မိမိတို့တရားနာလာရင်းနဲ့လက်တွေ့ဒသနာကြကြတရားလေးကုလို့ပူဇော်လိုက်ရခြင်းဟာမိမိတို့တွေအချိုးများစွာရနိုင်တဲ့အတွက်ကြောင့်မိမိတို့ဝင်သည့်ထွက်သည့်ဝင်သည့်ထွက်သည့်အဲ့ဒါလေးကိုအာရုံပြုပြီးတော့မှတ်ပေးပါဝင်နေသည်တဲ့ထွက်တဲ့သည်တဲ့အဲ့ဒါလေးမှတ်နေတဲ့အချိန်လောဘလည်းမဝင်ပါဘူးဒေါသလည်းမဝင်ပါဘူးမောဟလည်းမဝင်ပါဘူးမိမိရဲ့စိတ်ကလေးငြိမ်းချမ်းနေပါလိမ့်မယ်အဲ့လိုငြိမ်းချမ်းကြီးရကိုယ်တိုင်လည်းတရားအယတာကိုခံစားရသလိုမြတ်စွာဘုရားရဲ့တရားကိုလည်းမိမိတို့ကျေးဇူးဆက်ရရောက်တယ်မိဘအရှင်မင်းများဆရာသမားများကိုလည်းကျေးဇူးဆက်ရရောက်တဲ့အတွက်ကြောင့်5မိနစ်လောက်လေးငြိမ်ပြီးတော့တရားမှတ်ကြပါစို့လာလဲရှင်ညတ်တော့မှာဟုတ်ကဲ့ဖုန်းတိတ်လဲမနော်ဒီဟုတ်တယ်ဆရာလုံးတော်တရားတော်မှာပေါင်းသူတော်ကောင်းများ9မိနစ်ပြည့်သွားပါပြီဖြစ်၍မကြာပြီဆရာတော်ဘုရားကြီးလည်းကြွရောက်လာမှာဖြစ်တဲ့အတွက်ကြောင့်မိမိတို့တရားနာဖို့ရန်တွေ့မိမိတို့အရိယာဘုရားတဲ့ဤလေးနဲ့ကိုထိုင်လို့ရပါပြီအားလုံးသာဓုခေါ်ကြပါယနေ့ညနေပြီးတော့ပုပ္ပတိတိမြို့နယ်လက်လောက်တောင်တော်ရခေါင်းနှံတပတ်တပင်ခမ်းမမှာဆင်ရင်ကျင်းပါမယ်ကျေးဇူးတော်ရှင်ဘောက်တော်ရဆရာတော်ဘုရားကြီးရဲ့နိဗ္ဗာန်ရောက်ကြောင်းလန်းညောတရားဓမ္မများကိုကြွရောက်ပြီးတော့တရုတ်တည်းနာယူကြမယ်သူတော်စင်ဓမ္မမိတ်ဆွေအပေါင်းတို့ခင်ဗျာမကြမီအချိန်တွင်းမှာဓမ္မသဘင်ကိုစတင်ဆင်ရင်ကျင်းပတော်မှာဖြစ်ပါတယ်အခုဆိုရင်ဆရာတော်ဘုရားကြီးအားဤဓမ္မသဘင်တို့ကြွရောက်ရန်အားလုံးတွားရောက်၍ဆရာတော်ဘုရားကြီးအားပင့်ဆောင်ကြပြီဖြစ်ပါတယ်ဒါကြောင့်မလို့ဆရာတော်ဘုရားကြီးကြွလာတဲ့ခါကျရင်ဆရာတော်ဘုရားကြီးတက်တော်ရှိဆရာတော်ဘုရားကြီး84နှစ်ရှိပါပြီအဲ့တော့84နှစ်ဆရာတော်ဘုရားကြီးသည်ဤသာသနာတော်မှာသို့တော်ဆရာတော်ဘုရားမရှိသွားသလိုပဲသီလတိတ်ခါတမာတိတ်ခါပညာတိတ်ခါတွေကိုမြတ်စွာဘုရားရဲ့လမ်းညွန်ဩဘာရအတိုင်းတသွေးမသိမ်းလိုက်နာထိမ့်သိမ်းခဲ့တဲ့ကျေးဇူးတော်ရှင်တက်တော်ရှိဆရာတော်ဘုရားကြီးပဲဖြစ်ပါတယ်ဒီသာသနာမှာဒီလိုဆရာတော်ဘုရားကြီးတက်တော်ရာကျော်ရှိပြီးတော့ဤသာသနာတော်ကြီးထေရဝါဒသာသနာတော်ဆစ်ဆစ်ကြီးအရှိခန့်တည်ထမှုအတွက်ဤလိုရှားလိုမျိုးကြီးတွေကျတော့ဘုရားတို့လိုတတ်တော်ရှိဖို့ဆုတောင်းကြဖို့မေတ္တာပို့ကြဖို့ကျွန်တော်တို့ဓမ္မမိတ်ဆွေတို့ရဲ့ဒါမေတ္တာတောင်းဝန်ဖြစ်ပါတယ်ဒါကြောင့်မလို့ကျွန်တော်တို့ကရှားတော်ဘုရားကြီးကြွလာတဲ့ခါကျရင်အလို
ဓမ္မမိတ်ဆွေပေါင်းတို့ကရှာတော်ဖျားကြီးသည်ဘေးရန်ကင်းပါစေစိတ်ဆင်းရဲကင်းပါစေကိုယ်ဆင်းရဲကင်းပါစေကိုယ်စိတ်နှစ်ဖြာချမ်းသာစွာဖြင့်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေဆရာတော်တက်တော်ရာကျော်ရှိပါစေလို့ကျွန်တော်တို့ရှိရနေဦးဆောင်ပြီးတော့ဒီလိုဆုတောင်းမေတ္တာပို့သားလျက်ရှာတော်ဖျားကြီးအားဓမ္မတပင်တို့ကြိုဆိုကြရန်ဖြစ်ပါတယ် ကျွန်တော်တို့ရိဟာဇယ်လေးပေါ့ရှေ့ရနေကျွန်တော်တို့တစ်ခေါက်တစ်ခေါက်လိုက်ပြီးတော့မေတ္တာပို့လေးဆုကြည့်ရအောင်ပါရှာတော်ဖျားကြီးသည်ဘေးရန်ကင်းပါစေစိတ်ဆင်းရဲကင်းပါစေကိုယ်ဆင်းရဲကင်းပါစေကိုယ်စိတ်နှစ်ဖြာချမ်းသာစွာဖြင့်သာသနာဝန်ကို ခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေ။ဆရာတော်တက်တော်ရာကျော်ရှိပါစေ။ဆရာတော်ဖျားကြီးသည်ဘေးရန်ကင်းပါစေ။စိတ်ဆင်းရဲကင်းပါစေ။ ကိုယ်စီရဲ့ကင်းပါစေကိုယ်စိတ်နှစ်ဖြာချမ်းသာစွာဖြင့်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေဆရာတော်တက်တော်ရာကျော်ရှိပါစေ ဒီမှာလည်းအဲ့လိုလေကျွန်တော်တို့ဒီပိုင်းနဲ့ထဲဒါကျွန်တော်တို့မေတ္တာဖို့ဆုတောင်းပြီးတော့ကျိုးဆိုပါမယ်ဒီတဲ့ပို့ပြီးတော့ဒီမေတ္တာဖို့ဒီကိုချုံးမယ်ဆိုရင်တော့ပထမရှာတော်ဖျားကြီးဒီဘေးရန်ကင်းပါစေစိတ်ဆင်းရဲကင်းပါစေကိုယ်ဆင်းရဲကင်းပါစေကိုယ်စိတ်နှစ်ဖြာချမ်းသာစွာဖြင့်သာသနာ့ဝန်ကိုခန္ဓာဝန်ကိုလွယ်ကူစွာထမ်းဆောင်နိုင်ပါစေဆိုပြီးတော့ကျွန်တော်တို့ဒီ
ဒီနေ့ဘုရားရှင်ကြီးဆရာတော်ဖျားကြီးမိမ့်မှသွားတယ်လို့ပဲကျေးဇူးတော်ရှင်ဖောက်ဆရာတော်ဖျားကြီးဒီရာပြီတိုင်းဟင်္ဒရာမြို့နယ်လေချောင်းရွာစာတိဖြစ်ပါတယ်အဲ့တော့သာသနာတော်တာဝန်တွေကိုထမ်းဆောင်ဖို့အတွက်ငယ်စဉ်ဘဝတည်းကလည်းရှင်သာမဏေဘဝနဲ့ဒီဟင်္ဒရာနေခိုင်မှာဓမ္မစာပေပရိယတ်စာပေများကိုသင်ကြားလေ့လာပြီးတော့ကျွန်တော်တို့ဒီငယ်လက်ကြီး ธรรมสริยะธรรมสริยะဆိုရင်ဂုံဒုထာနဲ့အောင်မြင်ပြီးတော့တတိပရဝဓမ္မစရိယဆိုတဲ့ဒီလိုธรรมสริยะတန်းကိုအောင်မြင်ခဲ့ပါတယ်အောင်မြင်ပြီးတော့လောကီပညာရအနေနဲ့ဆိုရင်လည်းပဲဟုတ်လားတက္ကသိုလ်ဝင်တန်းကိုအောင်မြင်ပြီးတော့ဥပဇာခဋ္ဌာန်းအထိအောင်မြင်ပြီးအောင်မြင်စွာလောကီပညာများကိုလည်းသင်ယူခဲ့ပါတယ်အသက်30အရွယ်မှာရဟန်းဘဝနဲ့အဲ့ဒီ 30မှာနေခမပါရမီယူပြီးတော့တောထပ်ပြီးတော့တောထထတောင်းသွဲသွဲမှာနေခမပါရမီယူပြီးတော့ကျင့်စဉ်များကိုကျင့်ကြံပွားများအထောက်ခဲ့တာဖြစ်ပါတယ်အဲကျင့်ကြံပွားများအထောက်ခဲ့တဲ့နေရာမှာတော့ဥပနိတ္တိယဆရာတော်များအနေနဲ့ရှေးဥစွာမာဇီဆရာတော်ဖျားကြွလာပါပြီအားလုံးကျွန်တော်တို့သောသောကကြော်ထားတဲ့မေတ္တာပို့ဆုတောင်းလေးနဲ့ကျွန်တော်တို့အားလုံးညီညာစွာဖြင့်ကြိုဆိုကြအောင်ပါဆရာတော်ဖျားကြီးသည် ဖြစ်ရန်ကင်းပါစေစိတ်စေရန်ကင်းပါစေကိုယ်စေရန်ကင်းပါစေကိုယ်စိတ်နှင့်ပြချမ်းသာစွာဖြင့်သာသနာဝန်ကိုခန္ဓာဝန်ကိုလွယ်ကူစွာဆောင်ရွက်နိုင်ပါစေ ဆရာတော်ဖျားကြီးသည်ဖြစ်ရန်ကင်းပါစေစိတ်စင်ရန်ကင်းပါစေကိုယ်စင်ရန်ကင်းပါစေကိုယ်စိတ်နှင့်ပြချမ်းသာစွာဖြင့်သာသနာဝန်ကိုခန္ဓာဝန်ကိုလွယ်ကူစွာ ဆောင်ရွက်နိုင်ပါစေ ဆရာတော်ဖျားကြီးသည်
ธรรมะตัวเป็นสิ่งยิ่งจุบ่ายาดูชาวยานลาจาวงโตธรรมะไม่สวยตุลาจินตุลาคังปองดุกเนี่ยมาจามีเชิงด้วยมาธรรมะตัวเป็นโอซาดินสิ่งยิ่งจุบ่ายต้องมาพิจารณ์ด้วยมีมีด้วยเต็มเหนียวเลยเนี่ยลีดีมาเนี่ยอินเตสวาพิสนิจานเนี่ยยุ่ยจาบุดีซาสวาเมตตาญาคันปัญจาบาลีกเนี่ยอารมณ์มีมีด้วยเต็มเหนียวเลยเนี่ยลีดีมาเนี่ยอินเตสวาพิเนี่ยยุบีญาติมาเนี่ยบุยุติลีซาสวานายูจาบุเส้นนี้นายูไปจาบายังลีซาสวาเนี่ยได้ยังขันปัญจาปาริคมยาโยติลิมยาสวาเลี้ยวท่าบาดีเสียรู้เช่นตุ้มยาจีพยาทีนี้ตาตนารุนนี่นัทเอาง่ายเช่าเสร็จดีกว่าจะตึกรีท่าตัวอย่างคนจะเสกกูนี่ถ้าบ้านเราจะเสกตัวอย่างครีดนี่นัทเอาเสกชิกูพิพัวอีด้านเสกคนโยติสวาเลี้ยวท่าบาดีเสียรู้เชื่อมญาติพี่อ่ะทีนี้ตาตนารุนนี่นัทเอาง่ายเช่าเสร็จดีว่าจะตะกี้ท่าตัวอย่างคนเสกูกุนี่ถ้าบ้านเราจะสะตัวอย่างคริสนี่นัทเอาเนี่ยเสกเชื่อพี่ผู้ใหญ่เนี่ยนัทเสกคนนี่พี่รอปอบาดีดีมีอยู่เนี่ยเลี้ยวดาวตัวอย่างเข้าหน้าธรรมายุธรรมะจะเป็นขมานายเสียงเย็นเจ็บป่าอัดโตเจือจุดเสียพ่อตัวอย่างเช่ารับพี่จีธรรมะจะเป็นสีเส้นเมื่อพี่บาร์เรียพี่ธรรมะที่มีสิ่งเหล่านี้พระบิดาโยติสวาอุคายเลี้ยวท้าบังเมพยาสิ่งเด็ดธรรมะต่างๆตรงนี้ยุสุพยากรอยู่ธรรมะที่เป็นอาสาเดินพันเลี้ยงสิ่งนี้เจสุรัชย์พาวชาลพยาจิธรรมะสิบแปดตีละขันยูสาวติเจสิ่งนี้ชาลพยาจิธรรมะในบรรยากาศเจสุรัชย์ที่ยังคงมีอยู่
Nayu, Mataja, a season Lee, the Madamine, Luda Ado, a Lumiani, Jenny, Luda Mu, Susuru, Jesus Toncha, Abna Biwijin, a season Ah, the Madamine, Luda Ado, Luda Mu, Susuru, Asaswa, Leo Taja, a season Chow, Jenny, Jemma, Bilo Ado, the Madamine Ah, Buddha, Dadana, Sidan, Data Two, Dadana, Data, Tonya, Yusu, Sutau Yi. ยกเต็งเจนูဖြစ်ပါတယ်ဗျာတို့ဖြစ်ပါတော့ကြောင့်ယနေ့ညဓမ္မသဘင်ဤအစည်းအဝေးတည်ရကြွားရောက်လာကြကုန်သောဆရာတော်တန်ဃာတို့အရှင်သူမြတ်တို့နေကွာဓမ္မမိတ်ဆွေတို့ရောစဉ်ပေါင်းတို့ကနမောတတ္တမဟာပနာမဖြင့်တုံ့ရင်ရွတ်စုဖျားကြော်၍ဓမ္မသဘင်အားစတင်ဖွင့်နေပြီတော့မူကြပါဗျာနမောတတ္တဘုရား Season Naya Jesu Roshin, Pau Sharo Piaji Tama, Shibadila, Can you Saudi and Pitet, Jao Laja Gondo, Durogang Bounuma, Piam Yaso Yerena, Piam Yaso Yerena, Langam Yaso Yerena, Dunin de Goa, Jesu Roshin, Sharo Piaji, Tilago, Tomarigo, Yenago, Priadigo, Pripadigo, Tuda Bodago, Magara Dopa, Soto Kongu, Yue. Shadow Piaji, Yarana Dombadu Ninoa, Shadow Piagia, Ogata, Panama Pi, Nina Chacha, Roja Yui, Shadow Piagi Tama, Shiba Dila, Can you Saudi Java Zukumya? Namo Tathāgata Bhagavato Arahato Sammā Sambuddhassa.
Tamandaranangisami, Tamandaranangisami, Tangandaranangisami. O Tangandaranangisami, Tamandaranangisami, Tangandaranangisami. Tudiyambi Bhogandaranangisami, Tudiyambi Tamandaranangisami, Tudiyambi Tangandaranangisami. Tudiyambi Bhogandaranangisami. Duryambi Dhammadranangisami, Duryambi Tangandranangisami. Tadiyambi Bhogandranangisami, Tadiyambi Dhammadranangisami, Tadiyambi Tangandranangisami. Tadiyambi Bhogandranangisami, Tadiyambi Dhammadranangisami, Tadiyambi Tangandranangisami. Idrana Gamana Bribona Ama Vanivasipya Soja Vanani Pada Vanani Pada Viramani Dekavram Tamadiyami Adina Dana Viramani Dekavram Tamadiyami Abhyamasariya Viramani Dekavram Tamadiyami Mudavada Viramani Dekavaram Tamadiyami Tuna Viraya Mizabhamara Chana Viramani Dekavaram Tamadiyami Vigala Bhojana Viramani Dekavaram Tamadiyami Nesa Hida Varida Viduga, Tadana, Malakanda, Vilevana, Tarana, Mandana, Vibhudana, Tana, Viramani Dekavara, Tamadiyami, Osadayana, Mahadayana, Viramani Dekavara, Tamadiyami. Tidranena, the Achinga, the Managada, Ubodra, Dila, Nadugan Gadwa Dhamma Abhamadina Dhambadita Amma Season Domya Jesus Roshin Siyaro Pyaji Tanga Nibhan Yap Jam Chisin Diyako Myagu Nagyam Chipare Dupya Bayui Jesus Roshin Siyaro Shin Dumyaji Pya Tadwa Hui Niyaru A Mita Guru Na Thato Aphe Nibhan Yap Jam Chisin Gau Myagu Popo Nyom Pya Susu Ma Phi Baya Pyabhido, Yudhidhwa, Ukhai, Liyaktin Abhari, Pyaa. Nibhango Aloishira Swayambo, no? Pare Laudhane Sura Achakho Dinya Udhebhi Hobo Yivyadhavara, no? Pongi Homa Dinya Diyagaro Engodra Nika Sadoga Nibha Balirona Lashido Toda Nugada Dogda Diyar Dedraro Dilubha Mandadhava, no? Tachema Yehando Pona Luli Ngayaro Tadra Bongyao Bishiyam Pyujavare Shiyam Pyubhide Khamba Phyashin Hoja Bhyata Sosomara Mure Diyarego Pariya Adhine Diyulayde Chinkhama Lulagune Dabyogdojare Adi Pariya Di Manzolide Thaungla Biro Lulagune Dabyogdhago Chinkham Biro Phyashin Abona Yodhi Liza Mure Diphibi Yone Lare Shinkorama Hore Diyariha Dikkha Khera Hobau Thod Diyulayin Lulwaline Dathave So Biro Dilo Athenji Lajara Thodho Dipo Gorega Tachema Chodang Vennayinde Parmi Myoje Shindere Durakaunye Suramya Sophya Diro Mubara Arajau Dipo Goreya Mango Nencho Lurale Ajauntaku Naudham Aradabhodayanda Ajodiyariyeko Yase Luragale Ajauntaku Jau Nyaswabhyaka di Toda Nukhada Toda Ngo Hoja Biro Mujem Phyabhara, no? Di Toda Nukhada Toda Ngo Sa Naji Yao Toda Nukhada Na Bhikavidva Na Vasata Parisidana Manata Nubhakidana Didiya Dobriwedana Sadaro Anitanda Badikengha Bhikavichita Yandho
ตัวดานุกดานาปัตตาดาตัวดามะญาณาตัวดาตัวเส้นเลี้ยวอยู่ดีเนจากงโนวสัตตาโนเพียงปริสิดานาพมาดาดาเลจาอภิกงโนมนัตตาเสียงเพียงอนุเบกิดานาพมาดาดาเสียงกุงกุจิโยเสียงยาชูบาตัวดาอภิกงโนเทียดียาตัวปริเวดานาจาวดียาอาเพียงละก็ เดียกว่าเนตบ่อาเพียงละก็นามาดีดีญาเพียงญาเพียงกุเรียนเมียมพ่อทวินพ่อดีเมียอาบีกงโตเดียดูดูอีสัตว์ดารอเลบากงโตอันนี้ดันตาอายุอันนี้ดันตาดูกูวันนี้เก่งข้ามาช่วยกันยาเลมีหูมีอะไรอาบีอีเนี่ยสวัสดีครับงาเพียงหัวใจเพียงดันสุดสมาธิเราหมู่เรียดเดียดูดีกูมาทำมาเรา ปัตตาราตัวดาวเพียงน่าใส่บีทองบีดีอยู่อะไรอะไรลูกปัตตาราตัวกันตัวดาวกันเนี่ยตีอยู่บีเดชเชิงคำว่าตีอยู่ในยามมัธยาเนี่ยน่าตัวดาวตัวเส้นเลี้ยวอยู่ดีสิเนื้ออดกันเล็ดด้วยเจนจ้าจงกูพ่อแม่อัตโตจาร์เนี่ยนกเพียงเลยพามาท่าจ้าเสียงงูเจ้าชูเส้นยิ่งชูบ่ต้องได้อยู่ท่าเนี่ย นอกจากนั้นพามาท่านเลี้ยงท่านเลี้ยงอ่อนเลี้ยงท่านเลยสิ่งที่เลี้ยงพามาท่านที่ปรมาท่านที่อะไรก็คงได้มาสวัสดีอ๋อจิตสูงเส้นยิ่งชูบ่ต้องได้บิดอ่อนท่านเลยอันนี้เราชูบ่ต้องได้เลยเด็กเจ้ากามาที่หัวใจเราหมู่เรียดอะไรเนี่ยเด็กก็อันนี้ตัวเด็กก็เลยคงได้มาสวัสดีเลย อาจารย์เนี่ยเด็กว่าตอนที่เดียร์ด้วยอันนี้สาดูกันนั่นจะตัวเดียร์ที่กูเลยคงได้มาสวัสดิ์ธรรมดีที่ยังเป็นยังเพียงกูเลยมีหมดทุนพอบิดดีมีนะอันนี้เราอันนี้ยังสิ่งเดียร์บอกกูเลยอภูอาจารย์อันนี้ดันดันเลี้ยงอยู่ยังสิ่งเลี้ยงไม่รู้มันช่วยเอกามีอะไรอับบาร์เรสอบีมีสอบยังกันที่เราหัวใจทำอะไรเนาะอันนี้เดียร์เราคนเส้นมหัศจรรย์ ปรนิพพานสันนิโดมูเมนเนี่ยมาเยริจิมาจารอมูเรตุดันเดียร์กันตุดันจะคู่กันนาจิจายเอาเนาะกูดากราตุดันโลกขอบาระเนี่ยสอบพิจารณิพพานสันนิโดมูเมนเนี่ยมาเวดาลีมีบาวุจิมาอย่างนั้นดังก์มีอาจุกวสุวากาพยานอันเดชเชื่อใจจดีมีตรีมีทวาระตรีมีเรอันเดชเวดาลีมีบาวุจิมาเล่เล่บีโรมีสอบพิจารณิพพานเดียร์กันหัวใจเราหมู่บาระ อันนี้ดูดันเดียร์กันดูดันจะคู่กันเราคู่ดากันเราดูดันเราขอบาร์เนาะอันนี้คู่ดากันเราดูดันเลยคนนั้นน่าจีจ้าโอ้ยก็สิเป็นคนเอวเวเดียฮันดูการีอาเดสัญญาธาบูดานาบินธรรมิสาดูการธรรมุริยารีอาเดสัญญาธาบูดานาบินธรรมิสา ทุกข์นิโรธาริยเดชานิโรธาบูดานาบินธรรมิสานามาทุกข์ตันตังกริตามีดีนิดันธนาวิสัณีเป็นเวชิตายันโทยอยก็สิมามาดารสุนยอดบกุฏาดวาเดเอวอิโตวเดียบโยสุลันจาบกุฏยอยกรบโยลาบีเปโลโยเลหังกาดีทุกข์ริยเดชานุกข์ริยเดชานิยโก ยะถาบุตรมะพ่อมะเบียหงได้มันสวะอนาบินธรรมิสานามาดิถิญญะเบียญญะเพียงกุเรียนเมียหมดเพื่อนพ่อมะดิมะเมียมือเวทุกขะธรรมุริยาริยเดชานุกขะเพียงเจ้าธรรมุริยาริยเดชานิยะกุเลเบยะถาบุตรมะพ่อมะเบียหงได้มันสวะอนาบินธรรมิสานามาดิถิญญะเบียญญะเพียงกุเรียนเมียหมดเพื่อนพ่อมะดิมะเมียมือเว ทุกข์นิโรธกันทุกข์นิโรธาริยเดชานุกข์เช่ายานิโรธาริยเดชานิยโกยะถาบุตรมะพ่อมะเบียหงได้มันสวะอนาบินธรรมิสานามาดิถิญญะเบียญญะเพียงกุเรียนเมียหมดเพื่อนพ่อมะดิมะเมียมือเวทุกข์นิโรธกามีเนบดีบดาริยเดชานุกข์เช่ายานิโรธาในบรรดุยาวจังเจเจหูขอสุอเดมะกาอริยเดชานิยโก ยะถาบุตรมะพ่อมะเบียหงได้มันสวะอนาบินธรรมิสานามาดิถิญญะเบียญญะเพียงกุเรียนเมียหมดทวินพ่อมะติมะเมียมุเวหังอาทิทุกขะตันตระวุสิยะทุกขะอิอันตะอโสปัญญาผิดแต่ในภังโก
กระไรดามิงายาชีอาบิโลยเวียบีเอออินีเอเวอินโดเลวเดียบิโสลานยาอาปกุฎยากาบิโสลาบีเดเบลุบิโอเลงานดีดูขารีอันดิสานยาโกเลหูได้มันซัวนามาดิทิยามิยามเพียงกุไรมิยามอันทวิฟ่ามันดิมันมิยามเบดูขามเชียงจังตมุริยารีอันดิสานยาโกเลหูได้มันซัวนามาดิทิยามิยามเพียงกุไรมิยามอันทวิฟ่ามันดิมันมิยามเบ ทุกข์ช่วยนิโรธได้บ้างเรียนดิสานยาโกเลหูได้มันซัวตามาดิทิยามิยามเพียงกุไรมิยามอันทวิฟ่ามันดิมันมิยามเบทุกข์ช่วยนิโรธได้บ้างตัวยาวยาวเจริญโลกโสอันเดแม้การเรียนดิสานยาโกเลเบหูได้มันซัวตามาดิทิยามิยามเพียงกุไรมิยามอันทวิฟ่ามันดิมันมิยามเบนันทราวุสิยาทุกข์ยาสมบัญชาพิเดนในบางกู งานยาสีอ่อนบิลเวียบยาเมลูบอกกูเดียวกับยาสูรลากเองเหมือนส่วนนี้เนตันธนาวิสัยนี่เอตันธนาอีกันตัวยาสูรที่เอตันพินัยฮาร์ดเจ้าอย่ามีดีนะวิสัยดีมันสิดีด้านนี้อันนี้บอกกูยาเรื่องเอตันพินัยเนี่ยเจ้าอย่าสูรมันสิบาบุสวิมัสวิยาดีเลือกหัวใจเนาะดิฉันเลยบอกกูมันดีเก็บตั้งมาดีที่ยามีนยามเพื่อ กูเรียนไม่หมดเพียงพอมันดีมันมีมือสวยนั่นเราเสียดูใครอ่ะสมบัติชาพิเดนนี่บางกูยาสีไหนมั้งไม่ยาไหนมือเด็กไงบอกกูเดียวกันยาสีองดูเบี้ยวลมยาเมลูเบี้ยวกันเหมือนสวยทุกบอกกูยาเบี้ยวสวยเจ็ดดีเบี้ยวสวยดีอันเดนพินัยยาดอกอาจารย์สีละมีสีบู ทำยาสอบยาหอดานะกูได้การันต์ตัวนั้นไอ้ดอกดอกอะไรอันที่สัตยาสุรากับบาลเลยที่เป็นตาเทมาดูมันสักกับบูดนาดูดาลูกข้อสูอันเดียดูมันสักจานดีนารอโกยาลูกยาบุเรบกุเรมียาจับบาลีมันเนาะอะไรตัวนั้นมันยาสอบยากันดูการดีสากุเปลือกหอดานะตั้งใครเดินนะเป็นสู้บาดานะขันดาดูก ลอยดูเช่นพิจารณาส่วนอุบาทานะขันธ์งาบาดีทุกข์ดิสาพิเดสุบินิโลหะธาอุบาทานะขันธ์งาบาสุรากะบาลีเนรูปุบาทานะขันธ์วิรณุบาทานะขันธ์ดิญุบาทานะขันธ์ดิขารุบาทานะขันธ์วิญญาณุบาทานะขันธ์ปองไลโดอุบาทานะขันธ์งาบาอะไรอุบาทานะขันธ์งาบาดี ได้สาธิตราโรนี้อย่าบัดดิสาเลยเดี๋ยวขาดดิสาอันนี้เดี๋ยวขาดดิสาก็หงุดหงิดมันจ้าตามมาดิที่ยามเป็นยามเพียงกูเรียนไม่หมดเพียงพอมันดิมันมีบุญส่วนยังอันนี้บอกว่าดิตราโรนี้เดี๋ยวขาดสมบัติชาพิเดนในบางกอย่างไหนมาละไม่ยากไหนมือเลยแล้วเราไปรู้ข้อรันเลยยาสอบยาหอนี่นะเนาะที่เราไอ้มาดูบางกอรูปุบารันเนี่ยขันธ์หัวเดล ที่เช่นนี้บัดเดิลมีสอบยากขันธ์วิการนั้นอยู่มาลีดออกมาขันธ์ต้องดันสุดต้องดันจะคุ้นชินเนาะอะไรต้องดันมันมีสอบยากกันไม่เป็นส่วนของเช่นท่าว่าเลยยังไงสิรูปันดีด้านนั้นก็ดับมีสอบบานาอิจฉาดาวาไม่ดาวาอลาริกาวาทุกข์มาวาหินาวาไม่ดาวาอยากดูเรื่องดันดีเกวาตาดงอุบาดานิยาอย่างโอเสดีรูปุบารันเนี่ยขันธ์สอบดีดีลเช่นท่าเนาะ อันเดียวเดียวมิสุบายเดียวเดียวอนาคตเดียวอิสระเดียวเดียวไม่ได้เดียวเดียวอลาริกาขอเรียวอินยานะเดียวเดียวตุคุมาขอเรียวเตมุนุยานะเดียวเดียวฮีนาขอเรียวยานะเดียวเดียวปนิดาขอเรียวมุมยานะเดียวเดียวจุระขอเรียวชูนิเรียวกวาสระบกุยอดิยานะชูอาคัลโลเวกวานิเรียวเดียวนันดิกาขอเรียวชูนิเรียวกวาสระบกุยอดิยานะ ชื่อเรื่องกูเรื่องนี้กันนี่เรื่องเดียร์พอเลยเดี๋ยวจะเสร็จเดี๋ยวอันนี้จะเสร็จเดี๋ยวตัวเชียงอาบิดีสีนี่เรื่องนี้เดียร์สูบบุหรี่ตาตัวอาตัวเดียร์เลี้ยบร้อยที่ยาต้องเสร็จเดี๋ยวเนี่ยไม่เอ็ดเวมาดีสีนี่ไม่แต่หน้าเด็ดที่ดูก็เชื่อกันไปตรงท่าเรื่องกันก็ง่ายจุดเดียร์ลูกส่วนหลังสกันเสียพี่แม่ส่วนอันนี้จะเสร็จเดี๋ยวตัวเชียงอาบิดีสีนี่เรื่อง ยูดิอาสูบงโกรูปุบารเนขันดาขอเรสุบิดิลุเชนทาร์ลาดูเบดเซตมิโดเชียงอาฟิดิชินเดเรติญาดิอาสูบงโก
Dinyu Varane Kana Koso Jongul and Celebi Hotavare. Ladu by the Satan Yodan Chiambi, Dishi Nere, Wirinadia, Azu Bongol, and Wirinu Varane Kana Koso Jong Shintavare. Ladu by the Satan Yodan Chiambi, Dishi Nere, Sirena Sidney Uzo Nede, Sidney Denkaradia, Azu Bongol, and Denkaru Varane Kana Koso Jong Shintavare. Ladu by the Satan Yodan Chiambi, Dishi Nere. This is when you are a soup bongola, when you know Barne Kana Koso Jong Shintavare, no? Any Uba Dane Kana Gava Sore Sienema, a day Uba Dane Kana Gavale Mabaula, Pani, Pisoba Uba Dane Kana Gavale, Pare, Anaga Uba Dane Kana Gavale, Pare, Any Uba Dane Kana Gava Sore, Doga, this idea of Hode Manzwa. Saya abyon dan luna bohun, no. Hodai manusia mimi korai. Nama diri nyabi nyabi, twin pop mati mami ibu soye. Nandra wosya duka ya. Sumpai cahpi dia ni bangun ya thay malah. Maya thay mule, no. Kekara dekai de dekai de cahbu cahpali, no. Biasa ni lah. Deka pih bibi masih bu masih dah belalau sium lah. Naga kah pih mama pih dia mama pih dah belalau sium lah sobi dulu. Lololi ne baca dah, no. Piyasinga kuwa adi khanda ngaba, bisoba khanda ngaba, anaga khanda ngaba, adi khanda ngaba, ubadane khanda ngaba reko hudai manzwa. Namba didi nyabi nyabi kurai miyambo twipo madi mamiyambu soye. Tantra wosiya dukaya soupai chapi dea nipako yasi mula mayasya gula lo ho la. Mayasya nai mula ho dara, no? Nautu kuka, di yogiyaru ye dupoka. Kalau korang mungkin ni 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 pihja bahaya. Di yoga laga, yoga laga mah, ini tu yoga ruye, apa esil itu kupih bahaya. Ari kalau kelir ni di yoga laga tu mahu dewi yoga ruye, ini tu apa esil ni ada pih bahaya. Ari yoga ni dekau jaga laye, yoga laga kelir dekau dekau mah, betul ini abah di tu wayo sena yada odasa di pih. Tawadiyah shikhu domho gogu domho seghu ati shita bhaada. Ani tawadiyah liri ka dhale yodiyah ase yobbramadiyah ase phibhaara, no? Kekaro bhaabyo le, piyahore yodiyah re ka piyahda dhira dhavagare madhinai mabu sobi dhilo le miyalong pahin thaja, no? Ani miyalong ko phoido ka dhinyah miyam phoin melo. Tegai ini dalam mesin jadi dengan jambu dan bokor ini dia siang si jambal ini, no? Dalam mesin jadi dengan orang ni kau bising dua le, cengkam mah, cengkun ini yang menjadi bahagian dua le, dua dapat di mana punya saya dua le, no? Ini dua dapat di mana punya saya dia kama di sini dah lebah kau cengkun ini yang menjadi dalam diula ti dua le, no? Tidak ada surah kopiah, sih guru orang enggak di rumah saja. Tidak ada rumah orang kami hotah barat, no? Aiyah, tidak ada ni kopi soalnya cengkam malu daraga sih guni ada bah cuitan wendah. Jemari ga sesi kere cuitan wendah. Nanti garu adi cene cibi cuitan wenyah barat, no? Biasa biasa lede cene kepada day. Kuda gosun lumbiro. Tapi dalam agama itu sesudah konsolubi barmi sebari kon pijaga rabadwal eh kita penyudanya yasih bosure udijabi pijaga rab pijaga rababilo kita penyudanya nomya kon lojia dale soye kita penyudanya yare cengkama darwari ko desalibak che di antutun di me antcecut nilai mesure yogija sih no. Ari yang jenis apa ni? Lain jenis kebaran deh. Ni nak kami ro, bar miri pijen amu gara. Lain jenis kebaran deh. Cilok mimi kurang ka. Tama tama udah biasa. Apa itu? Yasih dua ramu re. Cengkama. Gangsaun dia buat ma. Mimi dua ri deka. Om yang mu yasih dua re. Bogo miaro. Wanda mula, wanda mula. Wanda re. No. Ari wanda le biasa biaga. Inya di wanda bogo ni nyok. Kuninya jiro desa lewa dhudhwen di mien lewi bo sobiro uran juro muka bahara, no? Piyasi koro rengga wongkhan gara. Kuninya jiha di desa lewa goddi bahara. Desa lewa rengga rubu bahara nekhanda suaka yodhya. Virinu bahara nekhanda, dinyu bahara nekhanda, dinkharu bahara nekhanda, winyanu bahara nekhanda rengga nandiyah.
ဖျားဟောတဲ့ယုတ်တရားနန္တရားဆိုတာကဖျားသာသိတာတာဝကရေမသိနိုင်ဘူးတချို့ကတော့ဘာပြောလဲဒီအမိဓမ္မာဒေသနာတော်ကိုမြတ်စွာဘုရားကလူပြေမှာဟောတာမဟုတ်ဘူးနတ်ပြေမှာသာတက်ဟောတာနတ်တွေနဲ့သာဆိုင်တဲ့လူသားတွေနဲ့မဆိုင်ဘူးဆိုပြီးတော့ဒီလိုလဲပြောကြတယ်သူတို့ပြောတဲ့စကားအတိုင်းဆိုရင်လက်တွေထိုးထွင်းသိမြင်သွားတဲ့သစ္စာလေးပါးနဲ့လူသားတွေထိုးထွင်းသိတဲ့သိမြင်သစ္စာလေးပါးမတူညီဘူးဆ
မရှိပါဘူးเนาะအလုံးကအတူတူပဲသစ္စာလေးပါးခြင်းကတော့အလုံးအတူတူကြီးပဲဖြစ်ပါတယ်မြတ်စွာဘုရားကထိုကုတာကရသုတ်တံမှာဘာဥပမာလေးနဲ့ဟောထားလဲဆိုတော့ကုလဓမ္မယုံကြီးတစ်လုံးဆောက်မယ်ဆိုရင်တိုင်နေရှိရမယ်ရောင်းဝိုင်းနေရှိရမယ်ထုတ်နေရှိရမယ်ဒိုင်းနေပြားနေရှိရမယ်အဲ့ဒီအဆောင်ဦးတစ်ခုအပေါ်မှာပြတ်တတဲ့ကိုတင်ပြီးတော့အဆောင်ဦးဆောက်မယ်ဆိုရင်ဆောက်လို့မဖြစ်နိုင်ဘူးလားဖြစ်နိုင်တယ်အဲ့ဒီပုံစံအတိုင်းပဲအဆောင်ဦးတစ်ခုဆောက်တဲ့အခါတိုင်လည်းမရှိဘူးနိုင်ရည်နေလည်းမရှိဘူးရောင်းဝိုင်းနေလည်းမရှိဘူးဒိုင်းနေပြားနေထုတ်နေလည်းမရှိဘူးမရှိတဲ့အဲ့ဒီလိုအဆောင်တစ်ခုပေါ်မှာပြတ်သားချောင်ပေါက်တဲ့အဆောင်တစ်ခုထပ်ပြီးဆောက်မယ်ဆိုဖြစ်နိုင်မလားမဖြစ်နိုင်ဘူးအဲ့ဒီအတိုင်းပဲသစ္စာလေးပါးကိုဟုတ်တိုင်းမှန်စွာသမ္မာတ္တိဉာဏ်ပညာဖြင့်ကိုယ်တိုင်မြင့်မွန်ထွန်းဖောက်မသိမမြင်ပဲသံသရာဝဆင်းရဲ့ဒုက္ခရဲ့အဆုံးပိုင်းချကိုငါရရှိအောင်ပြုလုပ်ပြမယ်လို့ပုဂ္ဂိုလ်တယောက်ကပြောဆိုလာခဲ့မယ်ဆိုရင်ထိုပုဂ္ဂိုလ်ရဲ့ပြောဆိုချက်သည်ပြောဆိုသည့်အတိုင်းဘယ်လိုမှမဖြစ်နိုင်ပါဘူးဆိုပြီးမြတ်စွာဘုရားဟောကြားထားပါတယ်เนาะအဲဒါကြောင့်ဒီကကြီးတွေဒီမကြီးတွေလည်းဘုရားဟောဒေသနာတော်အပေါ်၌ယုံကြည်စိတ်ချတဲ့စိတ်ထားလေးရှိဖို့တော့လိုပါတယ်เนาะဒီသစ္စာလေးပါသိရအတွက်ဘာလိုအပ်တယ်လဲဒီအချက်နဲ့ပတ်သက်လို့မြတ်စွာဘုရားကမဂ်ကင်ရှင်ပါကျင့်စဉ်တရားဆိုပြီးဟောထားပါတယ်เนาะမဂ်ကင်ရှင်ပါကျင့်စဉ်တရားကအလုံးနားလည်ကြတဲ့သမ္မာဒိဋ္ဌိသမ္မာသင်္ကပ္ပသမ္မာဝါစာသမ္မာကမ္မန္တသမ္မာအာဇီဝသမ္မာဝါယမသမ္မာတတိသမ္မာသမာဓိဆိုပြီးရှိခုသမ္မာဒိဋ္ဌိနဲ့သမ္မာသင်္ကပ္ပကပညာမဲ့ခင်ဖြစ်ပါတယ်နော်ပညာသိက္ခာပညာကျင့်စဉ်ဖြစ်ပါတယ်ဘာကိုသမ္မာဒိဋ္ဌိခေါ်ဆိုတယ်လဲဆိုတာနဲ့ပတ်သက်လို့ဘုရားရှင်ကိုရော်တိုင်းကနာမည်ကျော်ဖြစ်တဲ့မဟာသီပရဏသုတ်ဓမ္မအတိအကျရှင်းထားပါတယ်နော်ယံခောဘိက္ခဝေကတ္တမသဘိက္ခဝေသမ္မာဒိဋ္ဌိသမ္မာဒိဋ္ဌိဆိုတာဘာလဲယံခောဘိက္ခဝေဒုက္ခေညာနာဒုက္ခသမုဒိယေညာနာဒုက္ခနိရောဓေညာနာဒုက္ခနိရောဓဂာမိနိယပฏิပဒါယညာနာအယံဥစတိဘိက္ခဝေသမ္မာဒိဋ္ဌိဆိုပြီးသမ္မာဒိဋ္ဌိ၄မျိုးဟောထားပါတယ်နော်ဒုက္ခသစ္စာကိုသိတဲ့ဉာဏ်သည်သမ္မာဒိဋ္ဌိသမုဒိယသစ္စာကိုသိတဲ့ဉာဏ်သည်သမ္မာဒိဋ္ဌိ။ Nirodha သစ္စာကိုသိတဲ့ဉာဏ်သည်သမ္မာဒိဋ္ဌိ။ Nirodha သစ္စာခေါ်တဲ့အငြိမ့်တနိဗ္ဗာန်ကိုဒုက္ခချုပ်ရာ Nirodha နိဗ္ဗာန်ကိုရောက်ရာရောက်ကြောင်းကျင့်စဉ်လို့ခေါ်ဆိုအပ်တဲ့မဂ္ဂသစ္စာကိုသိတဲ့ဉာဏ်သည်သမ္မာဒိဋ္ဌိဆိုပြီးသမ္မာဒိဋ္ဌိ၄မျိုးဟောထားပါတယ်နော်။အဲ့ဒီသမ္မာဒိဋ္ဌိ၄မျိုးထဲမှာသမ္မာဒိဋ္ဌိသမ္မာသင်္ကပ္ပနှစ်ခုကပညာသိက္ခာလို့ခေါ်ပါတယ်ပညာကျင့်စဉ်သမ္မာဝါစာသမ္မာကမ္မန္တသမ္မာအာဇီဝကသီလမဲ့ခင်သုံးပါးဖြစ်ပါတယ်သမ္မာဝါယမသမ္မာတတိသမ္မာသမာဓိဆိုတဲ့ဒီမဲ့ခင်သုံးပါးကသမာဓိသိက္ခာသမာဓိကျင့်စဉ်ဖြစ်ပါတယ်နော်ဘာကိုသမ္မာသမာဓိခေါ်ဆိုတဲ့ဆိုတာကိုဒီမဟာသီပရဏသုတ်တံမှာပဲမြတ်စွာဘုရားကဆက်လက်ပြီးဟောကြားထားပါတယ်ပထမဈာန်သမာဓိဒုတိယဈာန်သမာဓိတတိယဈာန်သမာဓိသရုတ်တဈာန်သမာဓိဆိုတဲ့ယူဝဝဆရဈာန်၄ပါးကိုနမသမာဓိခေါ်ဆိုကြောင်းမြတ်စွာဘုရားကရှင်းထားပါတယ်နော်။ဘုန်းကြီးတို့စာပေနေသုံးဝဟာရအရာပြောရင်သမာဓိက၃မျိုးရှိနေတယ်။အထွတ်ထိပ်တော့ရောက်သွားတဲ့ဥပဆရသမာဓိခေါ်တဲ့ကာမဝဆရသမာဓိက၁မျိုးပထမဈာန်ဒုတိယဈာန်တတိယဈာန်သရုတ်တဈာန်ခေါ်တဲ့ယူဝဝဆရဈာန်၄ပါးခေါ်တဲ့ယူဝဝဆရသမာဓိကတမျိုးအရူပဇံ၄ပါးလို့ခေါ်ဆိုအပ်တဲ့အရူပဝဆရသမာဓိကတမျိုးပေါင်းလိုက်တော့ကာမဝဆရသမာဓိယူဝဝဆရသမာဓိအရူပဝဆရသမာဓိဆိုတဲ့သမာဓိ၃မျိုးရှိတဲ့အထက်ကအလဲကောင်ဖြစ်တဲ့ယူဝဝဆရသမာဓိကိုဂိုင်းပြီးမြှောက်ပြလိုက်ရင်အစဖြစ်တဲ့ကာမဝဆရသမာဓိအဆုံးဖြစ်တဲ့အရူပဝဆရသမာဓိတွေကိုပေါင်းသိမ့်ကျုံပြီးတော့ယူရတဲ့နည်းစနစ်ကို
မေဇေဒီပကနီးလို့ခေါ်ပါတယ်နော်အဲ့ဒီလိုမေဇေဒီပကနီးအပြင်မြတ်စွာဘုရားကတရားတော်ကိုဟောကြားသွားတော်မူခြင်းဖြစ်ပါတယ်နော်ဒါကြောင့်ဒီသစ္စာလေးပါးကိုဟောတိုင်းမှန်စွာသိစေအတွက်ဘာလိုအပ်တယ်လဲဆိုတာနဲ့ပတ်သက်လို့နော်သစ္စာတန်ရောက်မှာနံပါတ်1သုတ်တံကတမာရိသုတ်တံဖြစ်ပါတယ်ထိုတမာရိသုတ်တံမှာမြတ်စွာဘုရားကဘယ်လိုဟောတာလဲ သမာဓိဘိက္ခွေဘဝေထသမာဟိတောဘိက္ခွေဘိက္ခုယထဗုဒ္ဓံပသနာတိကိဉ္စာယထဗုဒ္ဓံပသနာတိအယံဒုက္ခတိယထဗုဒ္ဓံပသနာတိအယံဒုက္ခတမှုနိရောဓိယထဗုဒ္ဓံပသနာတိအယံဒုက္ခနိရောဓောတိယထဗုဒ္ဓံပသနာတိ ဘိက္ခွေရှင်းတန်းရတော့တမာတိန်တမာတိကိုဘာဝိထဘာမြကြပါကုန်လို့တမာဟိတောတမာတိရှိတဲ့ပုဂ္ဂိုလ်သည်ယထာဘုဒ္ဓံမဖုံးမပြဟုန်တိုင်းမှန်စွာပသနာတိကွယ်ကွယ်ပြပြသိရှိပေ၏ရှင်းတန်းရတော့တမာတိကိုထူထောင်ကြပါတမာတိရှိနေတဲ့ယဟန်တော်သည်ဟုန်တိုင်းမှန်စွာကွယ်ကွယ်ပြပြသိရှိပါれဆိုပြီးဒီလိုဟောတယ်ကိဉ္စယထာဘုဒ္ဓံပသနာတိ ဘယ်တရားတွေကိုဟုတ်တိုင်းမှန်စွာကိုယ်ကိုယ်ပြပြသိရှိမလဲလို့ဒီလိုဘုရားကမေကွန်းမေးပြီးတော့ဆက်ဖြေထားတယ်။ဣဒံဒုက္ခံတိယထာဘုဒ္ဓံပသနာတိဤကဒုက္ခအရိယသစ္စာတရားလို့ဟုတ်တိုင်းမှန်စွာကိုယ်ကိုယ်ပြပြသိရှိပါလိမ့်မယ်။ဤကအယံဒုက္ခသမုဒယောတိယထာဘုဒ္ဓံပသနာတိဤကဒုက္ခဖြစ်ကြောင်းသမုဒယအရိယသစ္စာတရားလို့ဟုတ်တိုင်းမှန်စွာကိုယ်ကိုယ်ပြပြသိရှိပါလိမ့်မယ်။ ယံဒုက္ခနိရောဓောတိယထာဘုဒ္ဓံပသနာတိဤကဒုက္ခချုပ်ရာနိရောဓနိဗ္ဗာန်သို့ရောက်ကြောင်းကျင့်စဉ်ရောက်ကြောင်းဒုက္ခနိရောဓအရိယသစ္စာတရားလို့ဟုတ်တိုင်းမှန်စွာကိုယ်ကိုယ်ပြပြသိရှိပါလိမ့်မယ်။ယံဒုက္ခနိရောဓဂามိနိပฏิပဒါတိယထာဘုဒ္ဓံပသနာတိဤကဒုက္ခချုပ်ရာနိရောဓနိဗ္ဗာန်သို့ရောက်ကြောင်းကျင့်စဉ်ဖြစ်သည့်မဂ္ဂအရိယသစ္စာတရားလို့ဟုတ်တိုင်းမှန်စွာကိုယ်ကိုယ်ပြပြသ
င်ဘိက္ခုဘာဝေဒတသမထောကြောင့်ဘိက္ခုစိတ္တံယတောဒုံမေသင်္ချန်သတော်သည်တမာဒိန်တမာဒီကိုဘာဝေဒပွားများကြပါကုန်လောက်တမာဟိတောတမာဒီရှိတဲ့ပုဂ္ဂိုလ်သည်ယထာဘုဒ္ဓံမဟုတ်မပြဟုတ်တိုင်းမှန်စွာပသနာတိကိုကဲ့ပြပြသိရှိပါ၏တမာဒီရှိမှဟုတ်တိုင်းမှန်စွာကိုကဲ့ပြပြသိရှိမယ်ဒါကြောင့်သင်္ချန်သတော်တမာဒီထောင်ပါဆိုပြီးတော့ဒီလိုတိုက်တွန်းထားတယ်နော်သမထထူထောင်တဲ့အပိုင်းမှာမြတ်စွာဘုရားကသမထကမ္မထံပိုင်းသမထကမ္မထံဘလောက်ဟောသွားလဲကမ္မထံပေါ်40ဟောသွားပါတယ်နော်မိမိတို့နှိမ့်ဆိုင်တဲ့ကမ္မထံဖြင့်သမထထူထောင်ခွင့်ရှိပါတယ်နော်ဘလောက်အထိထူထောင်ရမလဲဆိုရင်တော့ဝိသုဒ္ဓိမေအထက်ကရာဆရာတော်ကစိတ်တဝိသုဒ္ဓိနာမသာဥပ္ပဇာရာအထသမပတ္တိယောစိတ်တဝိသုဒ္ဓိဆိုတာကဥပ္ပဇာရာသမထိနဲ့တကောသံတမာပ၈ပါးကိုခေါ်ဆိုပါတယ်ဆိုပြီးရှင်းထားတယ်เนาะစိတ်တဝိသုဒ္ဓိဆိုတာနဲ့တမာတမာတိဆိုတာအတူတူပဲဖြစ်ပါတယ်เนาะအဲဒီကာမဝဆရာတမာတိကအထွတ်ထိပ်သို့ရောက်ရှိသွားမယ်ဆိုရင်သူ့ကိုဥပ္ပဆရာတမာတိလို့ခေါ်ပါတယ်အဲဒီဥပ္ပဆရာတမာတိကိုလည်းတမာတမာတိလို့ခေါ်ဆိုနိုင်တယ်စိတ်တဝိသုဒ္ဓိလို့လည်းခေါ်ဆိုနိုင်ပါတယ်အဲဒီတမာတိတစ်ခုကိုတော့ထူထောင်ရမယ်ခေကတော့ဗာပြောလဲတမထကသန္ဒရာတွင်တရားမဟုတ်ဘူးတဲ့သန္ဒရာဘာတရားသာဖြစ်တယ်တမာရီထရုံဖို့မလိုဘူးဆိုပြီးဒီလိုပယ်ချကြတယ်နော်မဂ္ဂင်၈ပါးဟာသန္ဒရာတွင်တရားလားသန္ဒရာဘာတရားလားလို့မေးရင်ဒီကကြီးတွေဘယ်လိုဖြေမလဲသန္ဒရာတွင်တရားပါမြတ်စွာဘုရားဟောနေတဲ့တရားပဲသစ္စာ၄ပါးပဲနော်မဂ္ဂင်၈ပါးကိုသန္ဒရာတွင်တရားလို့လက်ခံနိုင်ခဲ့ရင်မဂ္ဂင်၈ပါးရဲ့အစိမ့်ပိုင်းတစ်ခုဖြစ်တဲ့သမာသမာဓိကိုလည်းသာသနာတွင်တရားလားသာသနာပါတရားလားလို့မေးရင်ဘယ်လိုဖြေကြမလဲသာသနာတွင်တရားပါနော်ဘာဖြစ်လို့လဲဒီသာသနာတွင်တရားကဘာကြောင့်ဒီသမာသမာဓိကိုပွားနေရတယ်လဲဆိုတော့သမာသမာဓိရှိလာပါမှဒီဒုက္ခသစ္စာခေါ်တဲ့ယုတ်တရားနတ်တရားတွေကိုဟုတ်တယ်မှန်စွာသိမယ်ခေတ်ကတော့ဘာပြောလဲနန္တရားတွေဟာမျက်စိတမိလျှာတစ်ပြက်အတွင်းမှာအချင်းဂရေတသိမ့်မကဖြစ်ပြီးပြက်နေတာဘယ်လိုရှုမလဲဆိုပြီးတော့တို့ကဒီဘေးဖယ်ထားတယ်ဂရေတသိမ့်မကလောဂရေနှစ်သိမ့်ပဲဖြစ်ဖြစ်မြတ်စွာဘုရားကတမာရီထူထောင်မှာတမာရီရှိလျင်ဟုတ်တယ်မှာဆိုတာသိနိုင်ပါတယ်လို့ဟောနေပါတယ်နော်
ဒီကကြီးတွေဓမ္မကြီးတွေဘုရားဟောကိုလက်ခံဖို့တော့လိုနေပါတယ်เนาะအဲဒီတော့ဟိုတိုင်းမှာဆိုတာသိရှိတဲ့အတွက်ဓမ္မတိထထောင်နေရာဘိုင်းမှာကမ္မထာ40ရက်ကမိမိတို့နှိမ့်ဆိုင်တဲ့ကမ္မထာဖြစ်ဓမ္မတိထထောင်ခွင့်ရှိပါတယ်เนาะဘုန်းကြီးတို့ဒီယုတ်တရားတွေကိုသိဖို့အတွက်နဲ့ပတ်သက်ပြီးမဟာသီဝရဏသုဒ္ဓါနာမည်ကျော်ဖြစ်တဲ့မဟာသီဝရဏသုဒ္ဓါအထက်ကရာမှာဖွင့်ဆိုထားတဲ့
တာမှန်တယ်ဝိပဿနာဘိုင်းရောက်လာပြီဆိုရင်ကမ္မထံကနှစ်မျိုးပဲရှိတယ်နှစ်မျိုးကဘာလဲဆိုတော့ယုတ်ကမ္မထံနံကမ္မထံအဲယုတ်ကမ္မထံနံကမ္မထံနှစ်မျိုးရှိတဲ့အနက်ကယုတ်ကမ္မထံရှုခွင့်နဲ့ပတ်သက်ပြီးမြတ်စွာဘုရားဘယ်လိုဟောသလဲတထဘဂဝါရူပကမ္မထံကထင်တော်သင်္ခေပမနတိကာရဝတေနဝါဝိထာရမနတိကာရဝတေနဝါသရုဓာတုဝါဝဋ္ဌာနကထေတိယုတ်ကမထနာကမထနှစ်မျိုးတို့တွင်မြတ်စွာဘုရားသည်ယုတ်ကမထရှုခွက်ကိုဟောပြီဆိုရင်ဓကမထအကျဉ်းနည်းနဲ့တစ်မျိုးဓကမထအကျဉ်းနည်းနဲ့တစ်မျိုးဒီနှစ်နည်းနဲ့ပဲဟောထားတော်မူယုတ်ဓမ္မတာဖြစ်ပါတယ်ဒီတော့ဘုရားရှင်ဟောတဲ့ယုတ်တရားကိုမိမိတို့ထိုးထွင်းသိကျင်နေဆိုရင်ဓကမထအကျဉ်းနည်းကြရင်အကျဉ်းနည်းနဲ့ရှုအကျဉ်းနည်းကြရင်လည်းအကျဉ်းနည်းနဲ့ရှုအကျဉ်းနည်းအကျဉ်းနည်းနှစ်နည်းလုံးနဲ့ပဲရှုကျင်တယ်ဆိုရင်လည်းနှစ်နည်းလုံးနဲ့ရှုလို့ရပါတယ်နော်အဲဒီတော့မြတ်စွာဘုရားကဓကမထံကိုဟောတော့အကျဉ်းနည်းကိုနာမည်ကျော်ဖြစ်တဲ့မဟာသီတိပရဏသုတ်ထာမှာဟောထားပါတယ်နော်ပုဏ္ဏသဗရံဘိခွေဘိခုဓာတုနအိမနအထိမဣမမေဝကာယံယထဗုဒ္ဓံယထပနိဟိတဓာတုသောပိစ္ဆဝခန္တိအထိဣမသမိန်ကာယေပထဝီဓာတုအဘောဓာတုတိသောဓာတုဝါယောဓာတုတိဖိခွေจิตံယံတို့ပုဏ္ဏသဗရဏတော်မျိုးသောကဣမမေဝကာယံဤရူပကာယကြီးကိုပင်လျင်ဖိခုယောဝါစရယောဂဝါစရယဟန်တော်သည်ယထဗုဒ္ဓံမဟုတ်မပြဟုန်တိုင်းမှန်စွာဓာတုသောဓာတဘောအဖြင့်ပိစ္ဆဝေခန္တိအတိအတိတလုံးစီတလုံးစီဆင်ញံသုံးသာရှုပွား၍နေပေ၏ဘယ်လိုရှုပွားနေလဲအထိမသမိန်ကာယေပထဝီဓာတုအဘောဓာတုတိသောဓာတုဝါယောဓာတုတိဒီခန္ဓာကိုယ်ကြီးထဲမှာပထဝီဓာတ်ရှိတယ်အဘောဓာတ်ရှိတယ်တိသောဓာတ်ရှိတယ်ဝါယောဓာတ်ရှိတယ်လို့ဒီလိုရှုနေပါဆိုပြီးမြတ်စွာဘုရားတိုင်တွန်းထားတယ်အဲ့ဒီတိုင်တွန်းချက်ကဘုန်းကြီးတို့ပထဝီဓာတ်ကိုမြတ်စွာဘုရားကဓမ္မသင်္ကနီပါဠိတော်မှာ6မျိုးဟောထားပါတယ်။မာတဲ့သဘောပြော့တဲ့သဘောကျန်းတဲ့သဘောချောတဲ့သဘောလေးတဲ့သဘောပေါ့တဲ့သဘောမာပြော့ကျန်းချောလေးပေါ့ဆိုပြီးတော့သဘောတရားဘယ်နှခုလဲ6ခုဟောထားတယ်။အဘောဓာတ်ကိုတော့ယူစည်းတဲ့သဘောဖွဲ့စည်းတဲ့သဘောဆိုပြီးသဘောတရား2ခုဟောထားပါတယ်နော်။တိသောဓာတ်ကိုတော့ပူတဲ့သဘောအေးတဲ့သဘောဆိုပြီးသဘောတရားနှစ်ခုဟောထားပါတယ်။ဝါယောဓာတ်ကိုတော့ထောက်ကန်တဲ့သဘောတွန်းကန်တဲ့သဘောဆိုပြီးသဘောတရားနှစ်ခုဟောထားတယ်။ပေါင်းလိုက်တော့သဘောတရား12ခုဓာတ်သဘောအားဖြင့်4ခုနော်။ပထဝီဓာတ်ကမာကျန်လေးပျော်ချောဖို့ယောစီဖွဲ့စေပူအေးထောက်တွန်းဆိုပြီးတော့သဘောတရား12ခုနော်။မာကျန်လေးပြောချောပေါ့ယောစီဖွဲ့စီပူအေးထောက်တွန်းဆိုပြီးသဘောတရားဓာတ်သဘောဘယ်နှခုလဲ12ခုအဲဒီဓာတ်သဘော12ခုကိုခန္ဓာကိုယ်ခြေဆုံးခေါင်းဆုံးမြင်အောင်ကြည့်ရမှာဖြစ်ပါတယ်ဒီတော့ယုတ်ဘုရားဟောတဲ့ယုတ်တရားကိုသိရင်မိမိတို့ကဒီဓကမထံကိုရှုအောင်ပါဘုရားဟောတဲ့ယုတ်တရားကိုကိုကရှုတော့ရှုတယ်ဓကမထံလည်းမရှုဘူးဆိုရင်ဘုရားဟောတဲ့ယုတ်တရားသိပါမလားမသိနိုင်ဘူးကမိမိတို့ကကျင့်စဉ်လွဲချော်နေတာနော်ကိုကျင့်တယ်လွှဲချော်တာတော့မပြောဘူးသူကခစ်ကိုလွှဲချတယ်ခစ်ကဒီခစ်မှဇံရနိုင်တဲ့ခစ်မဟုတ်ဘူးဆိုပြီးခစ်ကိုလွှဲချပြီးတော့မေဖို့နေဒီဇံတရားတွေသမထတွေကိုအထုတ်နေရင်အချိန်ကုန်တာပဲရှိတယ်သမထဟာသန္ဓရာရင်းတရားမဟုတ်သာသနာပါတရားဖြစ်တယ်ဆိုပြီးဒီလိုဖိဖယ်ထားတယ်ဖိဖယ်ထားလိုက်တဲ့အတွက်သမာဓိရှိမှသိနိုင်တဲ့ဘုရားဟောတဲ့ယုတ်တရားကသိသေးလားမသိတော့ဘူးဒါကြောင့်အိမ်မှာဓကမထနဲ့သမာဓိတောင်မယ်ဆိုရင်ဥပမာပထဝီဓာတ်ရှိတယ်အာဘောဓာတ်ဒီဇောဓာတ်ရှိတယ်ဝါယောဓာတ်ရှိတယ်နည်းနည်းလွယ်ကူတာကတော့ဝါယောဓာတ်ကလွယ်ကူတဲ့အတွက်ဝါယောဓာတ်ကဒ
ထောက်ကန်တဲ့သဘောတွန်းကန်တဲ့သဘောဆိုပြီးသဘောတရားနှစ်ခုရှိတယ်အဲဒီထောက်ကန်တဲ့သဘောတွန်းကန်တဲ့သဘောသိကျင်တယ်ဆိုရင်တော့တခါကြီးလေလက်ကလေးနဲ့ကြမ်းကိုနည်းနည်းလေးဖိကြည့်ပါနည်းနည်းလေးဖိထားကြည့်လေဖိလိုက်ကျွတ်လိုက်လောက်ကြည့်လိုက်တွန်းကန်လိုက်တဲ့သဘောတွေ့လားလက်ကပိတ်တွန်းလိုက်တာအဲဒီတွန်းကန်တဲ့သဘောလေးကိုဖြည်းဖြည်းဒီလက်ကနဲ့ဖြည်းဖြည်းဒီလက်မောလက်မောကနေပြီးတော့
Ari lo shura kama tsho bokore jaro, adesu lanjonga ni shuin la yara, no? Adesu lanjonga shume so, anabana kama tangaro di nadi vale ma seitabi, wene le tada le boma se konye on tembi, tomari tro ara, jensem chepara. Kudima dagama tambeka shujene solution, kuna kalo donita the boko, ayon yuta biro, adesu dunai lo shi, tunganita the boko, mia on jiva, no? ตัวนี้นึกว่าดาลีพีทาบีอันนั้นชิวตัวนั้นไอ้นักเขาด้วยก็ไล่จีไล่ที่ว่าเขาเลี้ยงเราที่ก็ไล่จีไล่ไล่จีไล่ไอ้ตรงงานนี้เราตัวเล็กก็ตัวด้วยไหนมาเนาะไอ้ตรงงานนี้ตัวก็วิธีการพนันลักษณะเราเข้ามาเราวายอดจากเขาการตรงงานนี้เราเนาะตัวมือที่เราหน้าเราทำสุรากาเราตรงงานนี้ตัววิธีการพนันเขาการนี้ตัว ไอ้ท้องงานนี่แหละตัวผมมีในมาเลยไอ้เขาเลยที่ไล่จีเลยอันนั้นชิวตอนนี้นึกว่าที่พี่ท้าบีโร่อันนั้นชิวตัวนั้นเลยเสียไอ้ท้องงานนี่แหละตัวผมพูดถึงชาชามีในมาเลยไอ้ท้องงานนี่ตัวผมมีไอ้ท้องงานนี่ตัวผมบอกมาเป็นสิ่งก่อนยังท้าบีโร่ตัวมาดีนั่นแหละเราทุเรศเลยทุเรศเลยเราสิ่งเล่นนั่นแหละยิ่งลาวิสุยที่พี่ไปถึงก้องลงก็มีอะไรมีพันธุ์ดีอันนั้นจะอยู่จะ ก็ลงมีอะไรมีชูจีชูจีอะไรเด็กก็ลงไปจีจีโดนอะไรก็ด้วยไปส่วนเองเขาอันนี้วิโรเลเวียนเนี่ยโคโคกันเนี่ยโคโคอันนี้วิโรบ่งเชียวโฮชิบะอันที่ตรงกันนี่เด็กก็มีอะไรจีบะที่พี่ไปดิตรงกันเนี่ยเด็กลงก็ประมาณนี้นะยายเนี่ยเท่ากันนี่เด็กก็เลยมีอะไรจีบะเท่ากันเนี่ยสุรากันที่ขนาดกูยี่กูมาเลยอ่อนเทิงทาร์เด็กก็เว้ยเนาะเลเวียนบางส่วนเนี่ยลูกพี่ยังมีเทิงจีบะเทิงอะไรเด็กก็เลยไป มาเลยอ่อนเทิงทาร์เด็กก็ท้องกันเนี่ยก่อนเลยพออยู่อินเดียอินเดียเราไม่ใช่จะก่อนเลยดูดิช่องเนี่ยท้องทาร์เด็กมาเลยอ่อนท้องทาร์เด็กก็ว่าไปที่ขนาดกูยี่ทายน์ทายน์เนี่ยได้ดีสิเนี่ยฮะยายยายเด็กได้ด้วยด้วยได้ดีสิอ่อนเทิงทาร์เด็กก็ท้องกันเนี่ยก็ว่าเลยไอ้ท้องกันเนี่ยตัวเนี่ยท้องกันเนี่ยตัวที่นักกูก็วายอดอ่ะไอ้นักกูก็ชีวิตของเราประมาณเนี่ยสุดท้ายสุดยอดเนาะนั่นก็ ตอนนี้คุณที่ทารันยาเสียสิมาเนี่ยดีนะไอ้ตัวนั้นเนี่ยเท่าทารันก็ทักกันทักกันสูบีตอนนี้คุณที่ทารันยาเสียสิแล้วมาเรื่องตัวดีเลยไอ้มาเรื่องตัวก็ไอ้ตัวกันเนี่ยที่พี่ไปดูมีนาดูคุณลงก่อนดูคุณลงก่อนมีเอาไอ้ตัวนั้นเนี่ยเท่าทารันตัวพี่เราเช่าชูเลยดูชูเลยเลยสิเด็กก็ลงมาเนี่ยเด็กก็ลงมาเรามีองค์จีบะไอ้ตัวนั้นเท่าเดิมมาเร ต้องกูยาวิสุลสิ่งนี้ตัวนั้นมาเราก็ทักกันทักกันสิ่งจันนั้นเนี่ยตัวดูคุปอลาร์ยอยยอยยอยวันเนี่ยจันนั้นนี่เนี่ยตัวคุยเรื่องเล็กๆเล็กๆตอนนี้เล่ามาเลยเนี่ยตอนนี้พูดจีบว่าจันนี่เนี่ยเนาะไอ้เรื่องจันนี่เนี่ยตัวดูคุมีอะไรเนี่ยไอ้ที่มาตัวนั้นเนี่ยเท่าทากูยังจีเลยตัวนั้นเท่าทากยาวิสุลมาเรื่องตัวเสียชีวิตตัวนั้นเท่าทากมาเรายาวิสุลจันนั้นตัวเสียชีวิตจันนั้นเนี่ยตัวเลยว่าด้วยแล้ว ตัวนั้นมาราจันนายาวิสุยนอดูคุขณะกูดีนั่นนั่นเลยเล็กๆเนี่ยตาเล่ไม่มีปองพี่จีบะพี่อะไรเนี่ยเล่นนี่แหละตัวเทนชาวาเนาะไอ้มาจันเล่มาราจันนายเล่ไรเนาะแต่ก็ไม่ได้ไปไอ้ตัวนั้นเท่าตัวนั้นเท่าทามาจันเล่ ตัวเดียงงาคุยยาดีงาคุกูไปชิดงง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 
ထောက်တွန်းတော့ကိုသွားမရှိနိုင်အောင်ခဏရပ်ထားလိုက်အဲ့ပြောတဲ့သဘောတကူပဲစိတ်လျှော့ပြီးရှိပါတကူလုံးဂုံးပုံလုံးပြောဤတော့မရှိပါအဲ့ပြောတာကရှိလို့ရပြီဆိုရင်ပြောနေတဲ့အဲ့အောက်အတွင်းနှုတ်ခမ်းသားလေးကိုရှာလေးတရေဆုပ်ပြီးအသားလေးပုတ်ကြည့်ပါပုတ်ကြည့်လိုက်ရင်ချောနေတဲ့သဘောတွေ့လိမ့်မယ်နော်ပြောတဲ့သဘောချောတဲ့သဘောဒါကပထဝီဓာတ်ပဲနော်မာကျန်လေးပြောချောပေါ့ဒါတဲ့ပထဝီဓာတ
ဘောဒီယာချက်ကိုထက်ခါတက်ခါခြေဆုံးကောင်းဆုံးမြင်အောင်အချင်းမျိုးရှုလို့ရအောင်လက်ကျင်ပေးပါလက်ကျင်လို့အောင်မြင်လာပြီဆိုလို့ရှိရင်လက်ညှိုးလေးတစ်ချောင်းအသားလေးမကြည့်ပါပြော့နေနော်ဒီကိုလုံးကနည်းနည်းလက်ကလေးနဲ့ဖိလိုက်ဖိလိုက်ရင်လဲနေတယ်အဲဒီလဲတဲ့သဘောကိုမြင်အောင်ရှုလိုက်ဒီကိုလုံးလဲနေတဲ့အချိန်ကမှလက်ညှိုးလေးတစ်ချောင်းအသားလေးမကြည့်လိုက်မကြည့်လိုက်ပေါ့နေအဲဒီပေါ့တဲ
ပထဝီကရုလဟုပထဝီခေါ်ပါတယ်မာကျန်လေးကကရုပထဝီပြောချောဘောကလဟုပထဝီအဲ့ဒီပထဝီဒါချောင်းဘောကိုထက်ကတက်ကရအောင်ရှုဝါယောဒနှစ်ခုထောက်တွန်းကိုလည်းထက်ကတက်ကရှုပါရှုလိုက်လို့ရှိရင်ကျင်းနပ်ပြီဆိုလို့ရှိရင်တော့လက်နှစ်ခုထပ်ကြည့်ပါထပ်ကြည့်လိုက်လို့ရှိရင်ဒီကလက်ခုံလေးကိုစိုက်စိုက်ကြည့်လိုက်ရင်ပူနေတဲ့ဘောအချိန်မျိုးရှုလို့ရတယ် ပူရသဘောကဒီဇောတပူရာကိုရှုလို့အောင်ဒီဘောလုံးပြအောင်ရှုလို့ရပြီဆိုရင်ဝင်လေနှာတိပြားလေးမှာစိတ်ဆိုင်ကြည့်အေးနေတယ်အဲ့ဒီအေးတဲ့ဘောလေးကဒီဇောတပဲသူလဲပူရဲ့အေးသဘောအေးတဲ့ဘောကဒီဇောတအဲ့ဒီရှစ်ခုကိုထက်ခါထက်ခါရှုပါရှစ်ခုကိုထက်ခါထက်ခါရှုနေမှတကဘာဖြစ်လာလဲ ဒီပြေးပြေးနဲ့သူကရှုပါများလာရင်တွန်းနာနဲ့မာရာဒီနှစ်ခုကိုပဲဦးစားပေးရှုရင်လဲအဲ့ဖွဲ့စည်းထားတဲ့သဘောပေါ်လာတယ်ဖွဲ့စည်းရဆိုတာကလက်ကိုအသာလေးဆုပ်ပြီးညှစ်ကြည့်ပါဒီမှာတင်းကြံနေတဲ့သဘောတွေ့မယ်အဲ့ဒီဖွဲ့စည်းတဲ့သဘောတခုမြင်လာလိမ့်မယ်အဲ့ဒီဖွဲ့စည်းတာကိုတွေ့ပြီဆိုရင်သွားအရင်မှာတည်ရည်အမြဲတမ်းယိုနေတဲ့ဒီပါအသာသွားတယ်မှာ ไอ้ตีรีอยู่นี่เนี่ยอยู่ซี้หมดทินชาเนี่ยเนี่ยก็ซะไปไอ้อยู่ซี้เนี่ยตัวก็สั่นชุบอ่ะกูเอ๋งกะดิโซดะไอ้ภเวสีอยู่ซี้กะอาโพธะปอลไลดะท่าน4บาขึ้นตัวไปเนาะมาจันลีเปียวโชบอกะปฐวีดะอยู่ซี้ภเวสีกะอาโพธะปูเอ๋งกะดิโซดะถอดต้งกะวายโยดะไอ้ตบอเตียสักหนึ่งกูไปไอ้สักหนึ่งกูก็ต้วยอ๋อฉีซงกองซงถักกะถักกะชุบอ่ะ ชุไลโลอ๋อมิมุยะลาบีဆိုလို့ရှိရင်ခြေစုံကောင်းဆုံးရှုလို့အောင်မြင်ပြီဆိုလို့ရှိရင်ထိုးဘုတ်ကောကသမာဓိအသိဉာဏ်ဖြစ်လာပြီဆိုရင်ခုံးလောက်ကနေပြီးတော့ကိုယ့်ကိုယ်ကိုအပေါ်ကနေမတ္တရကြည့်သလိုခုံးလောက်ကနေခြုံပြီးတော့ဒီကိုယ်လုံးအတွင်းဘက်ကိုစိုက်ပြီးတော့ကြည့်ပါအဲ့ဒီလိုစိုက်ကြည့်ပြီးတော့မာကျန်လေးပြောချောဘုတ်ယောစီဘုတ်စီဘူးအေးထောက်တွန်းဆိုတဲ့ဒီသဘောတရား12ခုကိုထပ်
တခုလုံးမှခန္ဓာကိုယ်တခုလုံးကိုမာကျန်လေးပြောချက်ပေါ်ယောစီဖွဲ့စည်းဆိုတဲ့သဘောတရား12ခုကဒါပဲမြင်နေပြီခန္ဓာကိုယ်ကြီးကိုမတွေ့တော့ဘူးဒါသဘောတသက်ပဲတွေ့ပြီဒီတတ်တွေကလည်းပြန်ကြည့်လို့လို့ညနေမှထင်နေပြီဆိုရင်ပေါ့အဲ့လိုထင်တဲ့အချိန်ခါမှာမာကျန်လေးပြောချက်ပေါ်ကိုကြည့်ပြီးတော့ပထဝီဓာတ်ယောဇိဖွဲ့စည်းကိုကြည့်ပြီးတော့အာဘောဓပူအေးကြည့်ပြီးတော့တိဇောဓထောက်တွန်းကြည့်ပြီးတော့ဝါယောဓပထဝီဓာတ်အာဘောဓတိဇောဓဝါယောဓလို့အဲ့လိုလေးချက်ပြောင်းပြီးတော့ရှုပြီးတမာရီထထောင်ပါတမာရီထထောင်လိုက်ရင်ဓာလေးပါအာယုံပေါ်၌ဘာဝနာရှိကညင်ဝတ်စွာကပ်ပြီးတည်နေပါလိမ့်မယ်အဲ့ဒီလိုတည်လာပြီးဆိုရင်ခန္ဓာကိုယ်ကြီးကိုမတွေ့တော့ဘဲနဲ့ခန္ဓာကိုယ်ကြီးကိုရေခဲတုံးဖန်တုံးမှန်တုံးလို့ကြည်နေတဲ့အကြည်ဓာတ်အတုံးခဲကြီးအဖြစ်နဲ့တွဲတွေ့ပါတယ်ဒါကတမားရီအကောင်းလာမှတွေ့ပါတယ်နော်အဲ့ဒီလိုတွေ့ပြီဆိုရင်အကြည်ဓာတ်အတုံးခက်မှလဲမာကျန်လေးပြောချောပေါ့ယောစီဖွဲ့စီပူအေးထောက်တွန်းဆိုတဲ့သဘောတရား12ခုကိုမြင်အောင်ဆက်လက်ပြီးရှုပါအဲ့ဒီလိုရှုလိုက်တဲ့အချိန်ခါမှာဒီသဘောတရား12ခုအပေါ်မှာဗျာဏုလိုလိုတွေ့လာပြီဆိုရင်အဲ့ဒီအချိန်ခါမှာပထဝီဓာတ်အာဘောဓာတ်တိဇောဓာတ်ဝါယောဓာတ်ဆိုပြီး၄ချက်ပြောင်းပြီးတော့ရှုပါ၄ချက်ပြောင်းရှုပြီးတမားရီဆက်လက်ထူထောင်လိုက်ရင်
အဲ့ဒီအကြည့်ထအတုံးခရီးတွေကနေလေးယောင်ကြီးတွေဖြတ်ဖြတ်ထွက်လာလိုက်အဲ့ဒီလေးယောင်ကြီးတွေကအကောင်းလာတဲ့အချိန်ခါမှာဒီလေးယောင်ကြီးအကိုညီဖြင့်ခန္ဓာကိုယ်ရဲ့ကိုစိုက်ပြီးရှုလိုက်ရင်32ခေါထာသာအစုဝေးတွေကိုကောင်းကောင်းမြင်နိုင်ပါတယ်နှလုံးတော်အသေးတော်ဥရောစသည်ဖြင့်အဲ့ဒီ32ခေါထာသာအစုဘုံတွေကိုကောင်းကောင်းမြင်လို့ရပါတယ်အဲ့ဒီ32ခေါထာသာအစုဘုံကြီးကိုမြင်ပြီးဆိုလို
အယုံယုံပြီးအပြုံကတိုင်းပြောင်းပြောင်းလို့ရတယ်။ဆာမင်ကဲ့သို့ညိုနေတဲ့ကုဋ္ဌာတာတွေကိုအယုံယုံပြီးအညိုရောင်ကတိုင်းပြောင်းလဲပြောင်းလို့ရတယ်။အစီကဲ့ကဲ့သို့ဝါနေတဲ့ကုဋ္ဌာတာကိုအယုံယုံပြီးအညိုရောင်ကတိုင်းပြောင်းရှုလဲပြောင်းရှုလို့ရတယ်။အဲ့ဒီလိုကတိုင်းတွေပြောင်းရှုနိုင်ပြီဆိုရင်တော့ကတိုင်းတစ်ခုတစ်ခုမှာ ဒီဘဝဝဆရာဇန်လေးပါအရဘဝဆရာဇန်လေးပါဆိုတဲ့ဇန်သမားပါ၈ပါးပေါ့ရောက်သည့်အထိရှုနိုင်ပါတယ်။အဲဒီလိုရှုနိုင်တဲ့ပုဂ္ဂိုလ်ကအကယ်၍မြတ်ဘုန်းကြီးတို့အင်ကုန်ထရာအနိကတတကနိဗ္ဗာန်မဆလာယမာနာသုဒ္ဓါမှာရှင်မောင်မောက္ကလံကိုမြတ်စွာဘုရားသင်ပေးတော်မူတဲ့စနစ်သဗ္ဗပါဒံစိတ်ံပါဝေယျာတိအယောင်လင်းတဲ့တကွာဖြစ်သောစိတ်ကိုပေါ်မြတ်အထုတ်ပါဆိုပြီးတော့ဒီလိုတိုက်တွန
ဉာဏ်ရောက်ဖြစ်ပေါ်လာတဲ့အကြောင်းအလင်းရှိတဲ့စိတ်အဲ့ဒီစိတ်ကိုပေါ်မြမိမှဝိပဿနာကိုဆက်လက်အထောက်ဖို့မြတ်စွာဘုရားနိဗ္ဗာန်စနစ်ပဲလာတို့ပဲအရှင်အနုရုဒ္ဓအရှင်ကမိလာအရှင်နန္ဒီရောပါစိနဝန္တဒါယခေါ်တဲ့ဥယျာဉ်တစ်ခုအတွင်းမှာတရားအထောက်တော်မူကြတဲ့အခါမှာလည်းမြတ်စွာဘုရားကဒီနည်းစနစ်ကိုတွေ့ရောက်သင်ပေးပါတယ်အဲ့ဒီလိုသင်ပေးတဲ့အတိုင်းရှင်မမောက္ခလံရော ရှင်နုရုဒ္ဓတို့အရှင်နန္ဒီရတို့အရှင်ကမိလာတို့လည်းဘုရားရှင်ညွှန်ကြားပြတာဆုံးဆုံးမှပြည့်တဲ့အတိုင်းဆက်လက်ပြီးတရားဘာဝနာကိုကျင့်ကြံကြဖို့ပေါ်မြတ်အထောက်တော်မူကြတဲ့အတွက်ရတ္တဖို့တည်သွားကြပါတယ်နော်ဒါရတ္တဖို့ပေါ့မြတ်စွာဘုရားဆုံးဆုံးမှထားတဲ့ကျင့်စဉ်တွေဖြစ်ပါတယ်အဲ့ဒီ၃၂ခုထာသတွေနဲ့အဲ့ကတိုင်းရှင်ဘာပေါ့ပထဝီကတိုင်းအဘောကတိုင်းဒေဇောကတိုင်းဝါယောကတိုင
ကတိုင်းရှင်ပါကတိုင်းတမောဘာမှသံတမောဘာရှင်ပါပေါအောင်ရှုရှုလို့ရတယ်အဲ့ဒီကတိုင်းရှင်ပါကိုတစ်ဆက်လင်းပြတော့အချင်းအားဖြင့်ဒီသံတမောဘာတွေကိုကြည့်ချင်နိုင်ခဲ့မယ်ဆိုရင်အလောအကောင်းနေတဲ့အယောင်အလင်းနေညာယောင်ခေါ်တဲ့အယောင်အလင်းနေထွက်ပေါ်လာပါတယ်အဲ့ဒီညာအယောင်အလင်းကိုအခြေခံပြီးတော့ဝိပဿနာကုမယ်ဆိုရင်တော့ထိုပုဂ္ဂိုလ်ကဘုန်းကြီး နည်းနည်းတုတ္တနာပြုကြည့်တာတော့အဲယောဂီပုဂ္ဂိုလ်တွေကအသိဉာဏ်တန်တန်ရှင်းရှင်းနဲ့ယုတ်တဲ့နန္ဒီကိုစနစ်တကျရှုနိုင်တယ်အတုတ္တပဲဝိပဿနာပန်းရောက်တဲ့အခါယုတ်တဲ့နန္ဒီရဲ့ဖြစ်တာတဲ့ကိုပြတ်တာတွေကသိအားကောင်းလာတဲ့အခါမှာယုတ်တရားတွေကိုလည်းရှင်းရှင်းလင်းလင်းတွေ့တယ်နန္ဒီရားတွေကိုလည်းရှင်းရှင်းလင်းလင်းတွေ့တယ်လို့ယောဂီတော်ခံပြများကတော့ဩခံကြပါတယ်နော်ဒါကြောင့်မြတ်စွာဘ
ဒီယုတ်ဉာဏ်နေကိုတေချာစနစ်တကျရှုနိုင်ပါတယ်အဲဒီခန္ဓာကိုယ်ကြီးကအကြည့်တအဒုံခန်းကြီးဖြစ်လာတဲ့အချိန်ခါမှာအဲဒီအကြည့်တအဒုံခန်းမှာအာဂတဓာတ်ကိုမြင်အောင်ရှုဖို့မဟာရာဟုလောဝါဒသုဒ္ဓါမရှင်အရာဟုလာကိုမြတ်စွာဘုရားကသင်ကြားပေးထားတဲ့စနစ်တစ်ခုရှိပါတယ်အဲဒီစနစ်အရာအဲအကြည့်ပြန်အဒုံခန်းကြီးမှာအာဂတဓာတ်ကိုမြင်အောင်ရှုလိုက်လို့ရှင် အဂဒဒဆိုတာကဘုန်းကြီးတို့ကမွေးညင်းပေါက်လို့အပေါက်ကလေးတွေပါအဲ့ဒီအပေါက်ကလေးတွေကိုမြင်လိုက်လို့ရှင်အပေါက်ကိုပဲတစ်ဖက်သားလှမ်းပြီးရှုလိုက်ရင်တဖြည်းဖြည်းဒီအပေါက်ကိုချဲလိုက်ရင်အကြည့်ပြန်အတုံးခိုင်းရကလအမှုံလေးတွေဖြစ်သွားပါတယ်ကလအမှုံလေးတွေဖြစ်သွားတဲ့အချိန်မှာဒီကလကလေးတစ်ခုတစ်ခုမှာတခါပြောင်းပြီးတော့ပထဝီအဘောဒီဇောဝါယောအစိမ့်နဲ့ရတာဩဇာစသည်ဖြင့်သဘောတရားလေးတွေရ
Adi asen yapo ya adragara tamari dega asen thuro nayeno bogomara. Adi lo tamari thuro ambiro yodya dele hodai manzwadi re, nandya dego le hodai manzwadi re. Adi yodya nane hodai manzwadi bire ka balawa mala. Di yodya nane di bhajam chene dele sura jondya godi ya hodai manzwa, jondya dego di ho shapo ya.
တနည်းပြောရင်တော့ကြောင်းကျိုးဆက်နေမှုပရိစ္ဆာသမုပ္ပါဒ်ဘောဒီယကိုသိအောင်ရှုရတယ်ဆရာအပြောနဲ့လွမ်းမှာမဟုတ်ဘူးเนาะကိုကိုရင်တမာတိတိညာပညာပြင်ထွန်းဖို့သိမြင်အောင်ရှုရမှာအဲဒီသမုဒိယသစ္စာကိုလည်းဟိုတဲမှာဆိုတာသိပြီဆိုရင်ဒီဒုက္ခသစ္စာနဲ့သမုဒိယသစ္စာတရားနှစ်ပါးကိုဝဋ္ဌသစ္စာလို့ခေါ်ပါတယ်ဝဋ္ဌသစ္စာဆိုတာကသန္တရာဝဋ္ဌမှာကျင်လီနေတဲ့သစ္စာနှစ်ပါ
မှာအဲဒုက္ခသစ္စာခေါ်တဲ့ယုတ်တရားနံတရားတွေရှိနေတယ်။အဲဒီယုတ်တရားနံတရားတွေကိုဖြစ်စေတတ်တဲ့အကြောင်းတင်ယုတ်တရားနံတရားတွေကိုအမိပြုတ်ပြီးတော့ခွန်ကြီးတို့ကဘာလို့လဲ။ကံတွေကိုထူထောင်ကြတယ်။ခုဒကာကြီးတွေတရားနာနေတာဘာလို့လဲလို့မေးရင်တော့ကံတွေကိုထူထောင်တာပဲနော်။ဒီကံတွေကြောင့်နောက်ထပ်ဒုက္ခသစ္စာခေါ်တဲ့ယုတ်တရားနံတရားတွေအနာဂတ်မှာထပ်ပြီးဖြစ်မယ်။ဒီသမုဒိယသစ္စာကြောင့်နောက်ထပ်အနာဂတ်မှာဒုက္ခသစ္စာထပ်ပြင်းမယ်။ဒါကဒီဒုက္ခသစ္စာကိုအမိပြုပြီးသမုဒိယသစ္စာကုသိုလ်ကံအကုသိုလ်ကံကံတွေကိုထပ်ပြီးထူထောင်လိုက်ရင်ဒီခါဒုက္ခသစ္စာတွေထပ်ပြေအောင်။သမုဒိယသစ္စာဒုက္ခသစ္စာကိုအမိပြုပြီးသမုဒိယသစ္စာတွေထပ်ဖြစ်တယ်။သမုဒိယသစ္စာကြောင့်ဒုက္ခသစ္စာတွေကအစ်စ်ထပ်ပြီးဖြစ်ပြန်တယ်။ဒါကြောင့်သူတို့နှစ်ခုကသန္တာရဲမှာလက်ပတ်နေတဲ့သစ္စာနှစ်ပါးပဲဝဋ္ဒသစ္စာလို့ခေါ်ပါတယ်နော်။တိတုဘိက္ခုနဝတ္တေကမ္မထာနာပိနိဝေသဟောတိအဲ့ဒီဝတ္တသစ္စာဝိဝတ္တသစ္စာနှစ်ပါးနှစ်မျိုးရှိတဲ့အ낵ကဝိပဿနာဘာဝနာကမ္မထာရှုတော်မဲ့ပုဂ္ဂိုလ်ကဝတ္တသစ္စာခေါ်တဲ့ဒုက္ခသစ္စာတရားနဲ့သမုဒိယသစ္စာဒီတရားနှစ်ပါးကိုရှေးဥစွာသိအောင်ကြိုးစားအထောက်အပံ့ရတယ်။ကြိုးစားပြီးတဲ့အခါကျတော့မှဒီဝတ္တသစ္စာဖြစ်တဲ့ဒီဒုက္ခသစ္စာနဲ့သမုဒိယသစ္စာတရားနှစ်ပါးကိုသင်္ခါရတရားတွေလို့ခေါ်ပါတယ်။အဲ့ဒီသင်္ခါရတရားတွေကဝိပဿနာဉာဏ်ရဲ့အရှုခံအာယုံဖြစ်ပါတယ်နော်။ဒါကြောင့်ဝိပဿနာဆိုတဲ့စကားလုံးရဲ့အဓိပ္ပာယ်ကိုအထက်သားလေးနေအထက်ကရာစာမျက်နှာ185မှာဘယ်လိုရှင်းထားလဲ။အနိစ္စာတိဝတေနဝိဝိတေဟိအာကာရေဟိဓမ္မေပတ္တိတိဝိပဿနာဒုက္ခသစ္စာသမုဒိယသစ္စာခေါ်တဲ့သင်္ခါရဓမ္မတွေကိုဖြစ်ပြီးပြဋ္ဌာန်ကိုကြည့်ပြီးအနိစ္စဖြစ်ခြင်းပြည့်ခြင်းဖြင့်အနိစ္စခံရတဲ့သဘောကိုကြည့်ပြီးဒုက္ခမပျက်စီးပဲအကျင့်ခက်အခိုင်မာနှစ်သရအဖြစ်တည်နေတဲ့အတ္တမရှိတဲ့သဘောကိုညာနဲ့မြင်အောင်ကြည့်ပြီးအနတ္တလို့ချူရတယ်။အဲဒီလိုအနိစ္စဒုက္ခအနတ္တလက္ခဏာရဲ့သုံးတန်တင်ပြီးရှုနေတဲ့ဉာဏ်ကိုသာဝိပဿနာလို့ခေါ်ပါတယ်နော်။ဒီတော့ဝိပဿနာရှုခြင်းတဲ့ပုဂ္ဂိုလ်ကနံပါတ်1ဘာလို့ရမလဲ။ဒုက္ခသစ္စာကိုသိအောင်ပထမရှုရမယ်။ဒုက္ခသစ္စာလို့ခေါ်ဆိုအပ်တဲ့ဥပါဒဏ်နဲ့ခန္ဓာ၅ပါးယုတ်တရားနံတရားတွေကိုပထမသိအောင်ရှုရမယ်။ဒုတိယဒီယုတ်တရားနံတရားတွေကိုဖြစ်ပေါ်စေတတ်တဲ့အကြောင်းတရားတွေကိုဟုတ်တိုင်းမှန်စွာသမာဓိဋ္ဌိဉာဏ်ပညာဖြင့်ကိုယ်တိုင်မြင့်မော့ထွန်းဖောက်သိမြင်အောင်ရှုရမယ်။ဆရာအပြောနဲ့လွမ်းနာမျိုးမဟုတ်ဘူးနော်။ဟိုကနေပြီးတော့ဆဲဝိုင်းကြီးထောင်ပြပြီးသိရဲ့အသိလောက်နဲ့လုံလောက်တယ်လို့မဆိုလိုဘူးနော်။ကိုယ်တိုင်သမာဓိဋ္ဌိဉာဏ်ပညာဖြင့်ထွန်းဖောက်သိမြင်အောင်ရှုရမယ်။နမူနာလေးတစ်ခုပြောမယ်ဘုန်းကြီးယောဂီတရားပေါ့လေ။အမေရိကန်မှာဘုန်းကြီးတရားပြရင်းနဲ့ဒီယောဂီလေးတယောက်ကိုအတိတ်ရှုခိုင်းလိုက်တဲ့အချိန်ခါမှာသူကမသွားတွေ့လဲဆိုတော့ငှက်ကလေးတွေပြန်တန်းနေတာသူ့စိတ်သူ့အာယုံထဲမှာပေါ်လာတယ်ပေါ်လာတော့ငှက်ကလေးတွေဘယ်လိုကြောင့်ပြန်တန်းလဲဆိုတော့သေချာတိုက်သူ့ကိုအရှုခိုင်းလိုက်တဲ့အချိန်ခါကျတော့သူလွန်ခဲ့တဲ့ဘဝအတိတ်ဘဝမှာအယံလာကျောင်းမှာသူလူဖြစ်တယ်လို့ယူဆတယ်အဲ့ဒီအယံလာကျောင်းမှာသူကစံတင်ကြောင်းလေးတစ်ခုမှမူလရန်စံတင်ကြောင်းလေးတစ်ခုပေါ့အဲဒီစံတင်ကြောင်းလေးတစ်ခုမှစံတင်နေစဉ်အချိန်ခါမှာသူတို့ကျောင်းမှာကဘာသာရေးတွေအတွက်လေ့လာဖို့ရန်ပြတဲ့ပုံစံနဲ့အခန်းလေးတွေလောက်ထားတာရှိတယ်။ဒီနေ့မှသူကဘုဏ္ဏဘာသာအကြောင်းပြတဲ့လို့ပြုလုပ်ထားတဲ့အခန်းထဲကိုသူပြီးသူဝင်သွားပြီးလေ့လာတယ်။ကလေးဘဝကရှိပါသေးတယ်။လေ့လာလိုက်တဲ့အချိန်ခါကျတော့သူဘာသွားတွေ့လဲဆိုတော့မြတ်စွာဘုရားဥရဝေလတော်မှာ6နှစ်ကြာအောင်ဒုက္ခရစိယကျင့်တယ်ကျင့်နေတဲ့ရုပ်ပုံတစ်ခုအဲ့ဒီမှာသွားတွေ့တယ်။သွားတွေ့တော့သူကကလေးဆိုတော့သူလည်းနားမလည်နိုင်တော့သိနိုင်တဲ့ပုဂ္ဂိုလ်တယောက်ကသူကမေးကြည့်တယ်ဒါသူဟာမလုပ်နေတာလဲလို့သူကသွားမေးကြည့်တယ်။မေးကြည့်လိုက်တဲ့အခါဖြေတဲ့လူကလည်းတော်ပုံရတယ်။သူဟာဘဝလွတ်မြောက်ရေးကိုကြိုးစားအထောက်နေတဲ့ပုဂ္ဂိုလ်ပဲဆိုပြီးအဖြေပေးလိုက်တယ်။အဲ့ဒီလွတ်မြောက်ရေးဆိုတဲ့စကားလုံးလေးကသူ့စိတ်ထဲမှာစွဲသွားတယ်ထိုအချိန်ခါမှာသူကအသက်30အရွယ်လောက်အဲ့ဒီဘဝမှာရောက်လာတဲ့အချိန်ခါကျတော့ဈေးတစ်ခုကိုသွားရင်းနဲ့ဈေးထဲမှာငှက်ကလေးတွေကိုချင်းတစ်ခုထဲမှာလှောင်ထားတာသွားတွေ့တယ်။သ
ตัวด้วยเราดิเงี้ยคลีดีก็เลยตัวดิลุเซียดูกันมาลุ่มยาวเสียจริงๆสิทธาบอลาเลยบอลาเลยไอ้ดูไอ้เช่นที่คุณลองกลองหัวเลยเว็บีเราตัวดิเช่นเลี้ยงก็ยูตัวบีเราเต้นด้วยเดนียาอยากได้เช่นกันมาเช่นพงก็พ่นบีเราดิเงี้ยคลีดีเลือดดอกเงี้ยคลีดีกางเงี้ยเปลี่ยนแต่ตัวเลยพงก็จีบีเราตัวสิทธามาเมื่อตอนจีนูตัวดิเงี้ยคลีดีกางเงี้ยเปลี่ยนด้วยลุ่มยาวตัวดูเลยบัวมา ลุ่มยาวเสียจริงลุ่มยาวเช่นนี้สุดเลยสิ่งที่เขาเรียนบอลอะไรบอลอะไรขันจระอันนี้ก็มุกุฎกันเลยกันตัวที่ว่ามาลาบิจูบีที่ว่ามาดูเลสิบดีนั่นเองขันงาบ้าโยดีนั่นเองอะไรบ้าจังที่เลสิบจังก็เดชะเสียขันเลยเด็กกันที่เขาเรียนก็ลุ่มยาวออกสุไลเดออาบยาดานาก็เลยเบเมลูบอเบเมลูเบลัยเด็กก็มุกุฎกันเลยกันที่ว่ามาตัวละจูบีหาย จูบินี่นั่นเดียร์เชิงการจรวดนี่ไอ้เรื่องงานเรื่องเชิงการเนี่ยภาษาดาวน์นั่นเราไม่รู้ตู้สิ่งเดียวมาทุกชาติสุดดาวน์นั่นเราไม่ใช่บุรุษภาษีเลยที่เขาเรียนเสียดูกันมาลุ่มยาวตัวดูแลบัวมาลุ่มยาวเชิงเนี่ยสุดสิ่งที่อะไรสิ่งที่เราดูสิ่งอะไรจังตัวเบี้ยวเนี่ยไอ้บัวมาลุ่มยาวเชิงเนี่ยเชิงการมายาวจะบัวเนี่ยลุ่มยาวเชิงนั่นเราไม่มาบัวเนี่ยลุ่มยาวเชิงนั่นเราเดี๋ยวจะใส่เบี้ยชูเจ้ามาส่งใครเลยเด็กเชิงการจรวด
ဘဝဆိုပြီးတော့ဘုန်းကြီးတို့အမိဓမ္မတသင်္ကကျမ်းထဲမှာဒီလိုဖော်ပြထားပါဒီဘဝတစ်ခုခုကိုစိတ်ကညှုတ်ကန်းဆိုင်နေငါကလေးတွေကဘေးမဲ့လွတ်လိုက်တာတော့မှန်တယ်ဒါပေမဲ့သူကလည်းနောက်ထပ်ဘဝတစ်ခုပဲကိုသူစိတ်ထားကညှုတ်ကန်းဆိုင်နေတယ်ညှုတ်ကန်းဆိုင်နေတာကဘဝမှာဒီလိုလွတ်မြောက်နိုင်တဲ့ဘဝတစ်ခုကိုသူကညှုတ်ကန်းဆိုင်နေအဲဘဝမှာလွတ်မြောက်နိုင်တဲ့ ဘဝတစ်ခုဆိုတာအမျိုးသမီးဘဝလားအမျိုးသားဘဝလားလို့မေးလိုက်တော့အမျိုးသမီးဘဝပဲစိတ်ကညှိုကန်းဆိုင်နေတယ်အဲ့ဒီပုံစံလို့ပေါ့လေဒါနမူနာအမျိုးသမီးလို့အတိပါးနေတဲ့သဘောလေးကဝိဇ္ဇာအမျိုးသမီးဘဝကိုလှမ်းတွဲထားတဲ့သဘောကတဏ္ဍာစိတ်ကမီဆွဲနေတဲ့သဘောလေးကဥပါဒါဒီအဝိဇ္ဇာတဏ္ဍာဥပါဒါသုံးခုခြံရံပြီးတော့ငှက်တယ်ကိုဘေးမဲ့အလှူပေးခြင်းဆိုတဲ့အလှူဌာနတစ်ခုကုသိုလ်သ
ဆရာအရှုခန်းကြီးလည်းတော့သူကစိတ်စင်တဲ့အလုံး20ရှိရဲ့အကြောင်းသူရင်တက်ပြနိုင်တယ်တခါငှက်ကလေးတွေကိုမေးမဲ့လှုပ်လိုက်တဲ့အချိန်ခါမှာဖြစ်ပေါ်နေတဲ့အတ္တရိသအဘိယဒါနပေးလှူတဲ့အချိန်ခါမှာဖြစ်ပေါ်နေတဲ့ကုသိုလ်သင်္ခါရတရားတွေဘယ်လောက်ရှိသလဲရေတွက်ကြည့်တော့စိတ်စင်တဲ့34လုံးစီဇောတစ်ခုတစ်ခုမှာရှိရဲ့အကြောင်းသူရှင်းပြတယ်ဒီ34လုံးမှန်ကိုဘုန်းကြီးကတစ်လုံးစီတေချာသူ့ကိုရုတ်ခန်းကြည့်တော့သူတစ်လုံးစီရုတ်ပြလို့ရတယ်အဲ့တော့ဒီဥစ္စာကဒုက္ခသစ္စာခေါ်တဲ့ယုတ်တယ်နာနေကိုဟုတ်တိုင်းမှဆိုသိပြီးတဲ့အချိန်ခါမှာအကြောင်းဖြစ်တဲ့သမုဒိယသစ္စာတရားကိုသိအောင်ရှုရတဲ့အပိုင်းပဲအဲ့ဒီလိုဒုက္ခသစ္စာလည်းသိရဆရာပြောနေဘောကြီးနဲ့ထောင်ပြတာလွန်ပြီးသိတဲ့အသည့်မျိုးမဟုတ်ဘူးကိုယ်ကိုယ်တိုင်သမာဓိတ္တိညာပညာဖြင့် twin form သိမြင်ရမယ်အသည့်ပဲအဲ့ဒီလိုဒုက္ခသစ္စာလည်းသိပြီးပြီးသမုဒိယသစ္စာလည်းသိပြီးပြီးဆိုတဲ့အချိန်ခါကျတော့မှဒီဒုက္ခသစ္စာသမုဒိယသစ္စာတရားနှစ်ပါးကိုအနိစ္စဒုက္ခအနတ္တလက္ခဏာရင်းသုံးတာတင်ပြီးတော့ဝိပဿနာဆိုတာရှုရပါတယ်เนาะအဲ့ဒီဝိပဿနာရှုရအပိုင်းပဲเนาะအဲ့ဒီလိုရှုနိုင်ရဲ့အတွက်ဒီသောတာနုကရသုတ်တာကိုမြတ်စွာဘုရားကဟောနေပါတယ်เนาะကဲသောတာနုကရသုတ်တာဟောမယ်ဆိုပြီးတော့ကဲစနာကြည့်ကြအောင်เนาะသောတာနုကဒါနံဘိက္ခဝေဓမ္မနံဝဆသပရိစိဌာနာမနတ္တနုပခိဌာနာဒိဋ္ဌိယသုပရိဝိဒါနံသတ္တရောအာနိသံသာပါတိကင်ခာဘိက္ခုရှင်သာယံတို့သောတာနုကဒါနံပတ္တာသောတာမှညာနာသောတာတို့အစဉ်လျောက်၍တည်ရှိနေကြကုန်သောဓမ္မနံပရိယတရားတော်တို့ဤဝဆသာနှုတ်ဖြင့်ပရိစိဌာနံအဖမံအထဒလက်ကြအပ်ပြီးကုန်သောမနသာစိတ်ဖြင့်အနုပခိဌာနံအဖမံအထဒကြည့်ရှုဆင်ញံရှုပွားသုံးသောအပ်ပြီးကုန်သောဒိဋ္ဌိယသုပတိဝိဒါနံတမ္မာဒိဋ္ဌိညာပညာဖြင့်တရားကိုအနတ်သဘောအဖြစ်တော်လည်းကောအကြောင်းတရားအဖြစ်တော်လည်းကောဟုတ်တိုင်းမှန်စွာတမ္မာဒိဋ္ဌိဉာဏ်မြင့်ညာဖြင့်ကိုယ်တိုင်းမျက်မှောက်ထွင်ဖောက်သိမြင်အပြီးကုန်သောဓမ္မနံပရိယတရားတော်တို့ဤသတ္တရောလင်းမျိုးကုန်သောအာနိသန္တအကျိုးအာနိသန္တတို့ကိုပါဠိကင်ခံမချွတ်ဧကံရလိမ့်မည်ဟုမျှော်လင့်အပ်ပေ၏အကျိုးအာနိသင်လင်းမျိုးမချွတ်ဧကံရရှိနိုင်တယ်တဲ့အကျိုးအာနိသင်လေးမျိုးဆိုတာကဘာတွေလဲတဲ့ဘုန်းကြီးတို့ကဒီကကြီးတွေဓမ္မစကြာဒေသနာတော်ဆိုကြပါလို့ချက်တယ်ဆိုပါတော့
ကျလို့ရှိရင်အဲ့ဒီမဆက်ကြောင့်ဒေသနာတော်ကဘာဒီကိုပြောနေတယ်ဆိုတာသိချင်နားလည်အောင်တော့လေ့ကျင့်ပဒါရာရှေးဥစွာတော့ပဒါရာသောတာနဲ့နားထောင်ပြီးရှေးတော်ကတော့အလွတ်ချပေးတယ်တပည့်ကလည်းအလွတ်လိုက်ဆိုရတယ်ဘာဖြစ်လို့လဲစာဥစွာရဏီကဘုရားရှင်လက်ထက်ကမရှိသေးဘူးစာဝေစွာရဏီမရှိသေးတဲ့အတွက်အလွတ်ဆိုပြီးတော့အလွတ်ချပေးရင်အလွတ်လိုက်ဆိုတယ်အဲ့ဒီပရမတော်ပဒါရာသောတာခေါ်တဲ့နား
ပဏာဏသောတာကနေညာနာသောတာနဲ့ထွန်းထွန်းသိမြင်တဲ့အဆင့်ထိလေ့ကျင့်တယ်လေ့ကျင့်တဲ့အခါမှာဝဇ္ဇသာပရိစိတ္တနှုတ်ဖြင့်ပထမတော့အလွတ်ရောက်အောင်ကျင့်ဓာတုကမနတ္တနုဘဂိတ္တစိတ်နဲ့အဖမ္မန်ထထရှုဘောသုံးတာအတ္တအဲ့လိုရှုဘောသုံးတာတဲ့အခါမှာလဲတေယောဂလေယောဂမဟုတ်ဘူးဒိဋ္ဌိဟာသုပ္ပတိဝိဒ္ဓါအထဒေါသကရဏဒေါသသမာဓိဋ္ဌိဟာသုပ္ပတိဝိဒ္ဓါ ဒီကောအနတ္တဘောတရားအဖြစ်တော်လကောဒီယုံတရားနန္တရားခန္ဓာငါးပါးကိုဖြစ်ပေါ်စေတတ်တဲ့အကြောင်းတရားအဖြစ်လကောသမာဓိဋ္ဌိညပညာဖြင့်ကိုယ်တိုင်မြတ်မောထွန်းဖောက်သိမြင်တဲ့အဆင့်အထိရောက်ဟောလေ့ကျင့်အဲ့ဒီလိုလေ့ကျင့်ထားတဲ့တရားတွေရဲ့အကျိုးအာနိသန္တာ၄မျိုးရှိတယ်ဆိုပြီးမြတ်စွာဘုရားဟောတယ်နော်စတ္တရောအာနိသန္တာပါဠိဧကင်္ခမချုပ်ဧကံအကျင့်တည်ရမယ်လို့မျှော်လင့်အပ်တယ် ဘုန်းကြီးကိုတရားဟောတဲ့ပုဂ္ဂိုလ်ရောတရားနာနေတဲ့ပုဂ္ဂိုလ်ရောချင်းတည်ဧကတနည်းတော့သိကြမှာတော့မှန်တယ်သိပြီးတော့ဘာလို့ဘယ်သွားမလဲကိုဘယ်သွားမှမသိဘဲနဲ့တန္တရာခီးသွားတယ်ဆိုတာကြောက်ဖို့မကောင်းဘူးနော်သိကြဖို့ကောင်းတယ်ဒါဘယ်ကိုသွားမယ်ဆိုတာလေးကိုချင်းတည်သိအောင်တော့လေ့ကျင့်ထားဖို့လိုအပ်ပါတယ်နော်အဲ့ဒီမှာနံပါတ်1အကျိုးနဲ့ပတ်သက်လို့နော် ဣန္ဒဘိခွေဘိခုဓမ္မပရိယာပုဏ္ဏတိတုတ်တံခေယဝေယကရဏံဂါထာဥဒ္ဒနာဣရိယောတကံသံတကအဘုဒ္ဓဓမ္မဝေရဏံတုတ်တံတုတ်တံတရားတော်၎င်းခေယံစကပြေနှင့်ဂါထာရောရှေရွေဟောတော်မူအပ်တဲ့ခေယတရားတော်ကို၎င်းဝေယကရဏံဂါထာမပါစကပြေတသက်ဖြစ်သောတရားတော်ကို၎င်းတုတ်တံခေယဝေယကရဏတရား ကာထံကာထံတရားတော်ကို၎င်းအပုဒံမဖြစ်စေဘူးအသည့်အာဝေကောင်းတဲ့တရားတော်မြတ်ကို၎င်းဝေဒန်လံအမေးအဖြေပြုလို့ရဟောကြားအပ်သောဝေဒန်လာတရားကို၎င်းဣတိဟုတ်တကံဣတိဟုတ်တကတရားတော်ကို၎င်းဣတိဣန္ဒလင်ဓမ္မတရားတော်မြတ်ကိုပရိဟဘုနာတိသင်္ကြာဤ အင်္ဂါကိုရဏိပြည့်စုံနေတဲ့ဒီတရားတော်ကိုသင်ယူတယ်။သင်ယူပြီးတဲ့အခါမှာဝဇ္ဇသပရပဒါရသောတာပဒါရသောတာမှညာနာသောတာသို့အစဉ်လျောက်ယူတည်နေအောင်ကိုသင်တယ်။အဲဒီလိုသင်ပြီးတဲ့အချိန်ခါမှာဝဇ္ဇသာပရိစေတဝဇ္ဇသာနှုတ်ဖြင့်အဖံပရိစေတအဖံမန္တတလက်ကျင့်နဲ့မနတ္တနုဘဂိတာစိတ်ဖြင့်အဖံမန္တတဆိတ်ဆိတ်ငုံကိုကြည့်ရှုဆင်ញံရှုပွားသုံးတတ်တယ်။ တတိယသုပ္ပတိဝေဒသမာဓိဋ္ဌိညပညာဖြင့်ကိုယ်တိုင်မြတ်မောထွန်းဖောက်သိမြင်တဲ့အဆင့်ရောက်အောင်ကျင့်ကြံကြုတ်ကိုပွားများအားထုတ်တယ်။အဲ့ဒီလိုအားထုတ်ပြီးတော့ဒီဒုက္ခသစ္စာသမုဒိယသစ္စာခေါ်တဲ့သင်္ခါရတရားတွေကိုအနိစ္စဒုက္ခအနတ္တလက္ခဏာရေးသုံးတာတင်ပြီးတော့ဝိပဿနာရှုပွားသုံးသပ်တယ်။အဲ့ဒီလိုရှုပွားသုံးသပ်ပြီးနဲ့သူ့ရဲ့ပါရမီကလည်းအသိမကောင်းတာလည်းဖြစ်ချင်းဖြစ်မယ
ตัวทุยหันดอดีมุขทัดดีตัดดีเลลุดีพี่เวกาลังเดกาลังกุรุมานอดีเจนียาโกปิโลกเฮดีชีโตอินยันดรันเดวานิกายะมัมมัทัดบาบาโตนับยินนาโลกาโตอุบาเบสเดปริธานีอาภิเกยอดีเนียเวอีมัมมัทัดบาบาโตนับยินนาโลกาโกปริธานีอาภิตัวบีบวากเนพีบีเด เมื่อเย่เอาท่าเบย์เอาท่าสายน้องเงี้ยนับเย่เอาท่ามันจะเท่าละแต่ได้พอยุ่งลูกวัยเอาไม่สุดอ่ะไม่ไปเดินตัวนะไม่ไปเดินตัวนี่แหละที่ไอ้เด็กจีบอ่ะออกกันตุ้มเส้นเดียวบอกว่าสันติเองที่นักขุนจามากูก็กลัวเสียละตัวบีทายนี่อ่ะสั่นเลยยาละไม่ยาเนาะพอเราดูข่าวนะกูรู้บอกว่ากันเลยสุดมาเสียช่วงนี้อายุนับเย่นาโลกมาตัวพี่ไม่สุดเลยมึงก้าวละ ถ้าเป็นดีเด่นก้าวหน้าจะคุยชีวิตได้ดีเด่นก้าวหน้าก็พาเลสโร
မုန်ထန်တဏိကလံကုရုမာနောအညာအညာတရာဒီဝနိကာယဥပါပိသတိသောထောယောဂဝဆရာယဟန်တော်ဒီမုန်ထန်တတိတတိလက်လွတ်တိပြိပဲကာလံကုရုမာနောတေဇဏိယကိုပြုလုပ်ခဲ့သည်ရှိသောတတိလက်လွတ်ရဆရာကိုဒီနေရာမှာပုဒုဇနာကာလကိရိယဝဒါမိပုဒုဇဉ်အဖြစ်နဲ့ဘဝကိုအဆုံးသတ်သွားခြင်းဒေလုံးငင်းကိုဆိုလိုပါတယ်ဆိုပြီးတော့အထက်ကရှင်းထားတယ်နော်ပုဒုဇဉ်ဘဝနဲ့ဒေသွားတော့ဘဝကနေဆိုဟိုနတ်ပြည်နဲ့လော
Tata-tata-tukhino Dhamma-bara-bala-vondi Tata-tata-tukhino Dukhino chanta-nyo-sito Tata-tata-tukhino Tata-tata-tukhino Dhamma-bara-diya-bo-asuro-di-bala-vondi Bala-bo-yue-nila-nija-lego-i Yeva-ma-bura-ne-bodhalo-bala-i-bo-ni-re Makamula-dika-i-re Diya-bo-asuriya Yeva-ma-bura-ne-bodhalo-bala-i-bo-ni-re Bhajam-bodhalo-sura Tuga mepo neva maya bheme, tiga ni gala to tai o, dutabhya tkharu pakha nyanga toto vipadra nyanti, yeja o tuga jyota ato thara. Mepo neva masai phenya tidua gheno, nabhi nalaga o chinti ega dikamukuto ganga yau o po vidhaina. Nabhi nalaga yau dova, tiya po usuriya tutanama, yeva ma bhura ne bodhra bolo yi bohni re, titiya deko bhyanshiwe, toa lula na yara, no? Dhando bhikkhave tato bhado athato tato khipa yuva vidhita kami hoti bhikkhave chita yanto tato bhado tiyaro ko se liyao yoi shupa tonta tato tatiya pipo jinti dhando nune la deyi athako tika se se mamuka tato tato nata pito tato vati khipa yuva limyanto atali vidhita kami menyam ponyan nipan sote diyadu diya miyako yasile siti hoti pi yi Tiyarika yevama bhura ne bhadra bhani re atwa. Adi chengkama di tiyarika bhyani shubha tonta laite akama shubha tonta nere tati pithaka nere dire. Mepo nipako lele miya miya ji yaushi dvathai ne makaumula kaune saloshe tika yideri vahiri madhige ma nezo di tiyarika di hono sikshaya hono chodha atopo makaumula di kaune pointo da jindhi ikha dejam elu yive no. Dira jhikamma phaidwa mahala madhi, phaiyao mahala madhi, usura phalao yelebo gaunga, no? Kodwa me niyako lanji mieni re so ino, nene sikchanda ho adete ma phyanayunga, phyanayunga re, da jyota java, no? Madhege lewe, madhege jyota nahima re, no? Diyakaro diya songa no hobo yiwe bada, da vina sombo ya adrakaro nene le, Achen dara jyadwali mhattana, no? Tanyang pongi adjian chokbhira vay nene bhyom, no? Da patama se uzwa yasi adya ajodhya dhkubha, no? Da nabhati ajodhya vay, nabhati nekara ariluva diyariyako dhiyura dhkailetwe jyena namaditi nyabhya nyabhya dhokha desat muriya desakara diyariyako hodek manzwa thupakti re di dhokha desat muriya desakara dhinkhara diyariyaya Nisa acha, dukha acha, nata acha dheko le hodai maanswa di re. Ani le hodai maanswa di ni re bhokko ka. Yunga ne te dvare, puto te phinne pe te dvare. Te dvare acha nkhama, tuya maranatana zha khare, teka nikala athi, phipa dvare, nausam phipa dvare, zha viti se ase nga. Vipadra zha viti se ase ne phinne re, manyan punyana mayavu. Dhavine zha se ase nga, vipadra kudho zha se ase ne phinne re. Dikudho zhoye swanyi tati chao nabhi na loka ko yao dhwara. Nabhi na loka ma bhoagane dhwabhi phipi. Philaite chenka ma duka dhuma dhana ma bhoagane sachau ne yue dhwabhita dhuma sien dhukha siho ma mishita wa. Chanda dhukha sine. Chanda dhukha sine ve melo diya bhoju dhika yeva ma bhura ne bhodlo bhodla sura ma bhohu bhapilo ma bhole sura. Tuya yaham bhaaronga du shura shuka ka nanale abhyo nilo. Shura shuka ka abhyore sura ka tika yiri yogi re bhaka ni le bhyo ina inkana bhyan ome su bhyan dwa lai doja bhyan vi la shula doja shulo sen bhyan lai ma bhyan lai bhyan dwa bhyan doja bhyan la bhyan bhyan dwa bhyan bhyan la bhyan khoda khoda bhyan di lo shu ni ro asin wa kao na ma kao ayin lo asin wa ka ti ma kao me ne te dwa re adwa jo nabhi na lo ka ro yau bha re dhabi ne tiya bau su re ka ye bho ma bhura ne bho dhu dhuwa ma bho ro Mabhara-chinkha-jara-bhapitale. Nabhi-na-loga-ma
လူမြေလူလောကကအရှင်မောင်မောက္ကလန်တို့ကဲ့သို့တကောအဋ္ဌိပါနေပြည့်စုံတော်မူတဲ့စိတ်ကိုနည်းနည်းနည်းလေ့ကျထားပြီးဖြစ်တဲ့ရဟန်းတော်တစ်ပါးကတက်ပြီးတရားဟောပြီးအဲ့ဒီတရားပွဲမှာသူရဲ့အတိတ်ကစိတ်ပူထားတဲ့ပါရမီကံလေးကလှုံ့ဆော်လိုက်တော့သူကတရားနာပရိသတ်ထဲမှာပါနေတဲ့သွားနာထောင်းတယ်နာထောင်းလိုက်တဲ့အချိန်ခါမှာဒီယုတ်တရားနန္တရားအကြောင်းတရားအကျိုးတရားတွေရဲ့အနိစ္စသဘောဒုက္ခသဘောအနတ
ရခင်ကလူပြည့်စင်အချိန်ကကယဟန်ဘုရားနဲ့ငါကျင့်ကြံကြောက်ကိုပွားများအထောက်ခဲ့တယ်တရားတွေပဲဆိုပြီးတော့ပြန်အမှတ်ရတယ်အဲ့ဒီလိုအမှတ်ရတဲ့အချိန်ကမှာအမှတ်ရနေတဲ့တတိပြစ်တာကနေသေးတယ်တကယ်လက်တွေ့ရှုလိုက်မှဆိုလို့ရှိရင်မဉ္ဇဏ်ဘုံညာကိုလင်းလင်းမြန်မြန်ကြီးရရှိနိုင်တယ်ဒါကဒုတိယအကျိုးအနိဒံသာပါမကောင်းဘူးလားအဲကောင်းတယ်အဲဒါကြောင့်တခါကြီးတွေဒီမောင်ကြီးတွေဒီဒုက္
ตามาดีดีญาปัญญาเพียงทวินพอติมีอะหนอไม่ติกินเลยมาจุธาญาบาลุพ่อเฮียเราได้จ้องมาเลยเนาะอันนี้เราชุบว่าดุริยะอโจเว้ยเนาะเนาะดุริยะตัตติยะอโจตะกูก็บาแล้วลุไม่รอดิโลเว้ยเตียรอนี่ก็ติญอยู่พี่รอดูเล็ดด้วยจิ้นนะทุกขังเทศาตมุริยะเทศาเตียรนี่ก็แล้วหุไดมาสว่าตามาดีดีญาปัญญาเพียงโกไรเม็ดหมอทวินพอติเลยดิทุกขังเทศาตมุริยะเทศาเตียรนี่ซะอัจฉะทุกขังอัจฉะอนัตตะอัจฉะเตกะเลยหุไดมาสว่าติเลย ที่เป็นแม่ลงตัวเองวิปัสสนาญาณก็ไม่ยังพงษ์ญาณยานในเราเอามากองที่เลยข้าโยงเงินพวกก็สงสารตัวเลยคุณดูจะเป็นสงสารตัวเลยสงสารแต่ขามาตัวเองมรณะนาสวะก็วิปัสสนากุศลสอบเช่นนี้ด้วยที่ได้ขามาได้ยาตุกติยาวชิงตัวเลยนั่นตุกติยาวชิงเด็กเช่นขามาเตียบปุ๊บสูดีกันเลยเย็บออกมาบูรณะเนี่ยบอดลูบอลอยี่บอมันเนี่ยพับเพื่อตัวเองปารมีกันเนี่ยเน่าเนี่ยลง แต่การนับยินนั่งล็อกก็ลุกยินล็อกก็ถ้าเกิดอีดีบ้านเนี่ยพี่สงฆ์เราบูรณ์ยานอรุปะกาลเด็ดเดียวหัวร้านเนี่ยมาจองพี่นี่เลยมาจองมุสลิมเนี่ยนับยินนั่งล็อกก็มาแล้วนัดด้านดีมากรีการ์ดสิบาทแต่ในกุมารับยามารุนถ้าหามรีบยามารุกาเลยพี่มาบีการ์ดเส้นเส้นบีโร่แต่การเดินนับยินมาลาลาบีเดียวหอบบีบาทแต่มากรีการ์ดนัดด้านเรื่องสิจาวาระเนาะ ไอ้ดมกริงกันนั่นได้ดูเดียหอบีสุจัตุตัวยาบารมีกันสลงสอบไปเลยเดียด้วยที่เดียวไปมาดูกันตัวมีเดียนาเดียนาเราที่ดมกริงกันนั่นได้กันเลยที่ดูกันเดชานุริยันเดชานี่ก็ขอเลยดูกันเดชานุริยันเดชานี่อะไรเดชาตัวดูกันตัวนั่นได้ตัวเรื่องก็ขอเลยเดียเช่นข้ามาดูกันเดียนาเนี่ยเป็นลูกพี่ตัวเลยโอ้ที่ดมกริงกันนั่นได้ขอเนี่ยเดียหาที่ยังไงยังบอกว่า ลูกบ้ามาจริงจังจังกูพ่อแม่อดูเกเรเดียร์ไปสบีพยองเนี่ยพยองมาอย่าไอ้ลูกมาอย่าเรตติดเป็นชูบเดียร์เราเรียกว่าพยามีชูบตรงด้านไหนเด็กค่ะชูบตรงด้านไหนเด็กติดพิธากันนี่ดีเลยแม่ยามพยองยังนี่บางคนเลี้ยงยามยังยี่ยาสินไหนมาเลยสบีดีลูกพ่อจ้าแต่ก็ตัดเดียร์จูดคู่กันเนาะน้องถ้าจูดคู่ยาสบียาเสียหัวเลยสรุปถ้าจูงกูรู้เป็นเดียร์เราเรียกว่าเดียร์เนี่ยเดียร์ที่อันนี้เนี่ย เด็กเล็กด้วยที่ของเช่นจังจู่ก็พ่อแม่อาจจะเช่นที่อันนี้เนี่ยเลยที่ของจู่จะอาจจะเด็กจู่จะอาจจะเด็กด้วยที่ดูการที่สัตว์มุริยาที่สัตว์ที่อะไรอันนี้สัตว์ว่าดูการที่บอกนั่นสัตว์ที่บอกนี่ดีเลยที่บีโร่แม่ยังพูดยังยันในเราอ๋อตัววิปัสสนาเนี่ยก็เชื่อว่าอามะกองพินเลยอามะกองเข้มหาเป็นบุรุษเป็นพ่อเนี่ยพยองเนี่ยพ่อสงสารพินดีตัวเลยที่เรื่องตัวเรื่องเช่นข้ามาวิปัสสนาสอนเรื่องกุศลสอนเรื่องพินเลยด้วย นับยินนั่งล็อกก็ใช่ดีเอกันยอดตัวหนึ่งนับยินนั่งล็อกก็ยอดตัวด้วยตอนนั้นมาเดียบ่าวสุดเลยก็บอกเลยยี่บอดราสุรมาบอกพอพี่รู้เลยปารมีกันเนี่ยอาบอยู่นี่ลูกนอกจากนั้นธรรมกริยาอย่างนั้นว่าจะว่ากันก็นับยินจะมีเดียหัวร้านเนี่ยจงใจดราสุรมาจงใจพินเลยเด็กค่ะธรรมกริยาหน้าตาจะอูเดียหัวนี่ร้านเนี่ยจงดราสุรมาจงมีอาบุตรมาจงเนี่ยเชิงการจะรับบาดวัดด้วยเลย ลูกมีลูกลูกกามาเดียเจ็บหมดเจ็บไม่สวยเลยสิจ้าเขมีเย็นนี่เลยไม่สวยเลยเนาะอันนี้เราไม่สวยเลยก็ตัวก็มีมีเดียเย็นสบายนับไปกวนลูกมีเราหนับยินนั่งลูกก็ยาวตัวมีมีกันนั่งมานับไปยาวตัวยาวตัวเนี่ยก็หัวยาวเนี่ยก็ตัวมีดีไม่สวยหน้าตาเนี่ยตัวด้วยด้วยเลยเดียเช่นกันมาอันนี้ไม่สวยหน้าตากันทุกคนที่พยายามไปเลยไม่สวยทุกเสียงเขยลูกมีลูกลูกกามาอย่างบ่ก็
သာသနာတော်တွင်မှာတို့ကျင့်ကြံကြုပ်ကိုပွားများအားထုတ်ခဲ့တဲ့အမှတ်တရားတွေကိုပြန်ပြီးအမှတ်ရစမ်းမှာဆိုပြီးသတိပေးလိုက်တယ်အဲ့ဒီလိုသတိပေးလိုက်တဲ့အချိန်ခါမှာသူကချက်ချင်းပြန်ပြီးတော့အမှတ်ရတယ်ဘယ်လိုလဲဆိုတော့ငယ်စဉ်ကမြေမုံကစားပဲဖြစ်တဲ့မိတ်ဆွေနှစ်ယောက်ရှိတယ်ဆိုကြပါစို့အဲ့ဒီမိတ်ဆွေနှစ်ယောက်တစ်ချိန်တစ်ခါမှာအကြောင်းအားလျော်စွာတစ်ခါတည်းပြန်တွေ့ဆု
ဒီနေ့ဒီနေရာမှာတို့ဒီလိုဒီလိုကစားခဲ့တာလေးပြန်ပြီးအမှတ်ရစမှာဆိုပြီးပြောလိုက်ရင်ချက်ချင်းဟိုကအမှတ်ရသွားတယ်လို့ပဲအဲ့ဒီလိုပဲခொနကနတ်သားရှေးဥစွာရောက်နေတဲ့နတ်သားကနောက်မှရောက်လာတဲ့နတ်သားကိုမိတ်ဆွေတို့ကျင့်ခဲ့တဲ့တရားတွေကိုပြန်အမှတ်ရစမှာဆိုပြန်ပြီးပြောလိုက်တဲ့အခါမှာချက်ချင်းသူကပြန်ပြီးအမှတ်ရတယ်အမှတ်ရတော့အဲ့ဒီတရားတွေကိုပြန်ပြီးရှုပါသွန်းတာနေတဲ့
မြောက်အကျိုးပဲနော်အဲ့ဒီအကျိုးတရားတွေဒီကကြီးတွေဒီမကြီးမကောင်းလားမှန်ပါဘူးဒီအကျိုးတရားတွေကိုရရှိဖို့အတွက်ဒီဘဝမှာပဲမဟုတ်ဘဲနိဗ္ဗာန်ရရင်တော့ဘိုးကောင်းတာပေါ့နော်မရလို့သိခဲ့မယ်ဆိုရင်တော့ခုလောက်ဆိုရင်တော့800တရားလေးတော့အသိဉာဏ်မရနိုင်ဘူးလားမှန်ပါဘူးအဲ့ဒီလို800တရားလေးရအောင်တော့ချင်းချမ်းကြောက်ဖို့ဘောမြအထောက်ကြပါလို့ဘုန်းကြီးတန်ကြုံးပါတယ်နော်ကဲဘုန်းကြီးတရားဒီညမှာပဲဒီညတော့အဆုံးတော်အောင်နော်ဟိတဝါကာမေပပဲဆိုင်သူတန်တော်ကာမိရာဆိုင်တကာတေတုံမေပြနုသိခာဟောပပိစိတ္တာသူဘေသလာတန်တော်ဖရာအလျာပိစေကာနှင့်အရိယာຫນွယ်လုံးဟောတို့ရှိကသူတော်ကောင်းတို့သည်ကာမိရာဆိုင်တကာနည်းနည်းသည့်ဓာတ်တော်တွေကိုနည်းနည်းစွာကြံစေအကြံကောင်းဝင်တော်မူကြကုန်သည်ဖြစ်၍ကာမိအမေရှိကပြုဖန်ကုသိုလ်ကံတို့စီမံထောက်မှလဲဟော်ရသောမြာလာဇနီသည်ကြည်ကြည်ငယ်နှင့်ဤနယ်ရောယူကိုရောရောပိုင်းသာသည့်ကာမဝတ္ထုအစိုးစိုးတို့ကိုဟိတဝါငါရောပညာဤကာမတရားတို့သည်အများနှင့်ဆက်ဆံဘေးရီကဝန်ချမ်းယန္တိခမြောင်များတကယ်ကိုကြောက်လန့်ဘွယ်ဒီပါတကားဟုကြောက်အားတော်ညံကျွဲလွတ်လွတ်ကြီးစွန့်ပယ်တော်မူကြကုန်သည်ဖြစ်ပေပပဇိန်သည်ကရဝါဒသမ္မာဒဟုကိစ္စများမြောင်းလူတို့ဘောင်းဝဏ္ဏကိုလွတ်အောင်ကြုံလျက်ယုံခံထက်၍နှစ်သက်ရှင်လန်းရှင်ယံပြု၍တောထွက်တော်မူကြလေကုန်ပြီဒုံမေပြီမြတ်နေခမဒါအာတယဟုသန္ဓကိန်အောင်တင်သူတော်ကောင်းတို့သည်လည်းပဲပပဇိတဝုဒုက္ခမဟုတံမြမမယအယကြုံလျက်ယုံခံထွက်ကြကုန်သည်ဖြစ်၍သူဘေဒလာသမရိသာမြိဖြာခောမေဘုံအသွင်တို့ချစ်ခင်လေးမြနှစ်သက်အပ်သောသီလကိုစီကုံငါရှိကြကုန်သည်ဖြစ်ပေတေထုဖျားအလျာပိစေကာနှင့်အရိယာຫນွယ်လုံးဟောထုတ်ရှိကသူတော်ကောင်းတို့ကိုအနုသိခာဟောအတုလိုက်ခာကျင့်နာရာကိုကျင့်ကမသွေးအာထုံနိုင်ကြပါစေကုန်တည်းဟာလုဟာလုအာအစီအစဉ်လေးရာယနေ့ညတပတ်တပင်ဓမ္မတပင်၌တူတန်းအပ်သောတူတန်းမှုအစုစုနှင့်ယနေ့ဖို့တူတန်းအပ်သောတူတန်းမှုအစုစုတို့အားခြေဆက်သွင်းချအမျှပေးပယံဖြစ်ပါလေဗျာသို့ဖြစ်ပါ၍ကျေးဇူးတော်ရှင်ဆရာတော်ရှင်သူမြတ်ကြီးဗျာခြေဆက်သွင်းချအမျှပေးဝေတရားချီးမြှင့်ပေးပါရန်ကြားပြီးတော့ရိုသေးစွာလျောက်တင်အပ်ပါလေဗျာကဲကဲလိုက်ဆုံးကြလိုက်ဆုံးကြအရှင်ဖျားရှင်ဖျားတပည့်တော်တို့သည်ပြည့်တော်သည်ယရဏသုံးထံယရဏသုံးထံခံကံဤအကျိုးတရားကိုခံကံဤအကျိုးတရားကိုသဝေယုံကြည်ကြပါကုန်သည်ဖြစ်ဝေသဝေယုံကြည်ကြပါကုန်သည်ဖြစ်ဝေတရဏဂုံသုံးပါးနှင့်တကွာတရဏဂုံသုံးပါးနှင့်တကွာရှင်ပါသီလကိုရှင်ပါသီလကိုခံယူဆောက်တည်ပြီးလင်ခံယူဆောက်တည်ပြီးဘုရားရှင်ဟောကြားပြသဆုံးဆုံးမတော်မူအပ်သောဘုရားရှင်ဟောကြားဆုံးမဆုံးဆုံးမတော်မူအပ်သောသောတာနုခတသုတ်တာအစရှိသောသောတာနုခတသာသာရှိသောဘုရားဒေသနာတော်တို့ကိုဘုရားတရားတို့ငါကြားကြပါကုန်၏ငါကြားကြပါကုန်၏ထိုမှတပါထိုမှတပါသင်္ကန်းအစရှိသောသာရှိသောလူဝေဝုဒ္ဓလူဝေဝုဒ္ဓအစုစုတို့ကိုအစုစုတို့ကို
Iman pancha thadi adai. Manya pancha thadi adai. Saka ludan. Saka ludan. Udoja vago i. Udoja vago i. Shimpya. Shimpya. Vido do i. Vido do i. Ine ine nai. Ine ine nai. Yulo ado. Yulo ado. Dana gudo. Dana gudo. Saudi jin dong yado. Saudi jin yong yado. Dina gudo. Dina gudo. Wamya yado. Wamya yado. Awana gudo. Awana gudo. Tiaro go. Tiaro go. Nayu yado. Madhavana Kudo, Madhavana Kudo, Igudo Yayadi, Igudo Yayadi, Toka Kade, Toka Kade, Yeyama, Yeyama, Yane Bango, Yane Bango, Sandalo Kujendia, Sandalo Kujendia, Limiando Dinyandope, Limiando Dinyandope, Naguzwa, Naguzwa, Yajin Yauche, Yajin Yauche, Chizwano, อจองเท่าปันติอจองเท่าปันติพิภาเสตรีพิภาเสตรีอีกอมหุอีอีกอมหุอีโภภากะโกโภภากะโกเยสุอะทุเยสุอะทุชีจะเปบุกงโนชีจะเปบุกงโนมีเกณฑ์ภาเกณฑ์มีเกณฑ์ภาเกณฑ์เสยธรรมเสยธรรมสุญโญญาตกาสุญโญญาตกาอะกงโตอาลกาอะกงโตอาลกา ชีชีบวชชีชีบวชมีคู่บวชโดยในมีคู่บวชโดยในสุญโญโดยสัพพุกงโนสุญโญโดยสัพพุกงโนเวลุญญะลีกงปิโตเวลุญญะลีกงปิโตมีบะโพวะมีบะโพวะสุญโญญาตกาสุญโญญาตกาอะปงโตอาลกาอะปงโตอาลกาอะจามิญญีอาลกาอะจามิญญีอาลกาอะมะเมอาลกาอะมะเมอาลกาติมิโดโรโกติมิโดโรโก ส่งเฉลี่ยสิจักรงโนส่งเฉลี่ยสิจักรงโนนัมยันนะกังนัมยันนะกังนัมปองโตอาลกังนัมปองโตอาลกังทวีโรโรนิทัยยะยะยวะโกทวีโรโรนิทัยยะยะยวะโกส่งเฉลี่ยสิจักรงโนส่งเฉลี่ยสิจักรงโนนัมยันนะกังนัมยันนะกังนัมปองโตอาลกังนัมปองโตอาลกังอิจังไทเนตะกวาอิจังไทเนตะกวา พุทธะเมสวาพุทธะเมสวาอาตนาโรโกอาตนาโรโกส่งเฉลี่ยสิจักรงโนส่งเฉลี่ยสิจักรงโนนัมยันนะกังนัมยันนะกังนะอะปงโตอาลกังนะปังโตอาลกังมุจจะติโพมุจจะติโพชินีจักรงโนชินีจักรงโนชวนจันตะเมชวนจันตะเมกัตตวะอะปงโตอาลกังกัตตวะอะปงโตอาลกังอะเมอะเมอะเมวิภายี วิวิวายีโพธัตวะโทติโพธัตวะโทติตรีโดโดนิตรีโดโดนิทัตตุธัมมะทัตตุธัมมะพุทโธกัมมุอีพุทโธกัมมุอีอโภภะกะโกอโภภะกะโกอะญะยะจะยวยอะญะยะยวยโหสิกนะพะโหสิกนะพะสังฆาจะติสัมมาจะติที่จะพาสิโตที่จะพาสิโต อิธรรมะตะเวสิญญ์จิ้มบะยะ၌หลุดรามุปิวะตอหลุดรามุสุสุโตอาญาติวาชอกทายาขึ้นปิฎกมุบะพะเจตุจีละสวาตอเจตุตอศีชะรอศีตุญญะจีพะเจเนญะตะมะตะเวน၌บริยญญ์ไดกาไดกามะมะมะหลุดรามอะตอยานะอัสสะติงาเถินะปิสิยะละบาวยานะอภิฏฐะปาวคนเนี่ยตาตมีปาวนุมะหลุดรามอะตอ 43 ชาวตองกูเรานะยะ 50 จะยะเนอัสสะปิติยะละกาว
Ngao asa pisi naya bao, lisa shite, li dao, ku dao, naya ngase cha, kapiata, anna yui, ludanta vare pia, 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 adushida kama, ngao asa do, jahane asa do, pisi liba, kapiata, lukando baya, kapito, yuti doa, pia, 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 ทีนี้ญาติเจ้าป้าตอธรรมตะเวนอาพุทธทานนาสีดาไตตุทาตนาไตตังตองเจนยุสุสุตองอยู่ยุติมิโดมุจาบะเหมียพุทธทานนาสีดาไตตุโหราทานนาสีดาไตตุโหราทานนาสีดาไตตุ ชาวพระพญาเปลี่ยนเลยทั่วขวาภีมะอารมณ์เปยตัญญาเปลี่ยนเลยทั่วขวาภีผู้ลีซ่าสว่ามิตรตาญาณขันมาเลยชาวพระพญาเปลี่ยนเลยจั่วฉิระขันมาဝင်ลาตรงอะแก่ตุมิตรตาผู้สุตองลีเนี่ยยุทธุ่ยสุตองล้วยชาวพระอาผู้ส่งจักไปยังลีญัสวาอนุญโญปัญจาบาเลยครับเนี่ยเสียรอพระพญาจี ปิยังกิมมาสิสิทธิ์สิยังกิมมาสิกุสิยังกิมมาสิกุสิเนปะชันมาสวาภิอาตนะวงโกขันธะวงโกตวยกุสวาส่องแย่ไหนมาสิ เสียรอพระจีดีปิยังกิมมาสิสิทธิ์สิยังกิมมาสิกุสิยังกิมมาสิกุสิเนพะชันดาสวาภิตาตนะวงโกขันธะวงโกเลกุสวา ส่องแย่ในมาสิเสียรอพระจีดีปิยังกิมมาสิสิทธิ์สิยังกิมมาสิกุสิยังพะมาสิกุสิเนพะชันดาสวาภิตาตนะวงโกขันธะวงโก เวกุสวาส่องแย่ในมาสิเสียรอเตตโตยาโจชิวาสิเสียรอเตตโตยาโจชิวาสิเสียรอเตตโตยาโจชิวาสิตารุ ญาณปิตตปองตรุรกองอาลุงโกสิทธิ์เนี่ยเปียจำมาฉันทาอยู่มิมิริอยู่ลุยาสันดะปิสงจาบาติก้าวมนต์สวา